ຄົນທີ່ມີສັດທາ, ຄົນທີ່ມີປັນຍາ, ຄວາມຮອບຮູ້ໃນສິ່ງທັງຫຼາຍທັງປວງຕາມຄວາມເປັນຈິງ, ແລ້ວກະຄົນທີ່ມີຄວາມພຽນພະຍາຍາມ, ແມ່ນຊິບໍ່ສຳເລັດ ແຕ່ຄວາມພະຍາຍາມກໍມີ, ບໍ່ສຳເລັດຊາດນີ້ກໍສຳເລັດຊາດໜ້າ, ເປັນຄົນທີ່ກ້າວຍ່າງໄປໂດຍບໍ່ຢຸດຢັ້ງ, ຍ່ອມມີວັນສຳເລັດແນ່ນອນ. ແລະຄົນທີ່ມີຄວາມກ້າ, ກ້າຫານເດັດດ່ຽວ, ຄົນທີ່ມີສັດຈະ, ເປັນຄົນທີ່ຈິງ, ແລ້ວກໍຄົນທີ່ເສຍສະຫຼະເພື່ອຜູ້ອື່ນໄດ້ ໂດຍບໍ່ຫວັງສິ່ງໃດຕອບແທນ. ຄົນຈັ່ງຊີ້ມັນຫາຍາກ ແລະຄົນແບບນີ້ຊິບໍ່ມີອີ່ຫຍັງເສຍ ແລ້ວກະບໍ່ມີຫຍັງໃຫ້ກົວ, ບໍ່ມີອີ່ຫຍັງເຮັດໃຫ້ຄົນແບບນີ້ເກງກົວໄດ້ເລີຍ. ນັ້ນແຫຼະ ຫາຍາກ, ສັດທາ, ປັນຍາ, ຄວາມພຽນ, ກ້າ, ສັດຈະ ແລ້ວກະເສຍສະຫຼະເພື່ອຜູ້ອື່ນໄດ້ ໂດຍບໍ່ຫວັງສິ່ງໃດຕອບແທນ. ແລ້ວເຂົາຊິຢ້ານກົວວ່າຈະເສຍອະໄລໄປຫຼືໄມ່? ບໍ່ມີທາງ. ພວກນີ້ ແມ້ກະຄວາມຕາຍກໍບໍ່ໄດ້ເຮັດໃຫ້ເຂົາຕ້ອງຫວັ່ນໄຫວ. ນັ້ນແຫຼະ ນີ້ຄືຄົນທີ່ມີຄວາມສຳເລັດ. ຈັກວ່າພວກເຮົາຊິມາເອົາແຄ່ຍອດມັນ, ພວກເຮົາຊິເຫັນວ່າ ໂອ້ ມາເພິ່ງພາບຸນບາລະມີຫຼວງພໍ່, ມາອາໄສບາລະມີ ມາອັນນັ້ນອັນນີ້, ແຕ່ວ່າຮູ້ຢູ່ບໍ່ ກວ່າເຂົາຊິມີຄວາມສຳເລັດໄດ້ ເຂົາຕ້ອງຜ່ານ ຝ່າ ຜ່າສິ່ງໃດມາບ້າງ? ນັ້ນແຫຼະ ບໍ່ແມ່ນວ່າມັນຊິສຳເລັດອີ່ຫຍັງທີ່ໄດ້ງ່າຍໆເດ້. ສັດທາເຕັມທີ່ໃນຫົວໃຈຂອງເຂົາເອງ, ສັດທາກັບທຳ, ສັດທາກັບຄວາມຈິງໂດຍທຳມະນະ, ມີຄວາມບໍ່ປ່ຽນແປງເປັນອື່ນເລີຍໃນອຳນາດທຳ. ແລ້ວກະຮອບຮູ້ຕາມຄວາມເປັນຈິງພ້ອມ, ເອີ້ນວ່າປັນຍາ. ພະຍາຍາມເດີນສູ່ຈຸດໝາຍດຽວ, ບໍ່ມີປ່ຽນແປງ, ກ້າຫານບາກບັ່ນ, ສັດຈະ, ເປັນຄົນທີ່ຈິງ, ບໍ່ເຄີຍເວົ້າຫຼິ້ນ, ມີແຕ່ຈິງ. ການຮັບປາກກັບຄົນກໍຈິງ, ການທຳຕາມຄວາມຈິງກໍຈິງນະ. ແລ້ວກໍເສຍສະຫຼະ, ບໍ່ມີຫຍັງເສຍກັບຄົນເຫຼົ່ານີ້ເດ້, ຄົນເຫຼົ່ານີ້ຫາຍາກນະ. ນັ້ນແຫຼະ ແຕ່ວ່າຢ່າເພິ່ງມອງສະເພາະຄວາມສຳເລັດຂອງເຂົາ, ຕ້ອງມອງເຫັນທີ່ມາຂອງເຂົາ. ແຕ່ວ່າປຽບທຽບງ່າຍໆ, ເຮົາເຫັນຄົນລວຍ ເຮົາອິດສາເຂົາ, ເຮົາບໍ່ເຫັນຕອນເຂົາຫາ, ເຮົາເຫັນແຕ່ຕອນເຂົາມີ. ອິດສາແລ້ວກໍລິດສະຍາໃສ່ຮ້າຍ, ມັນຂາຍຢາບ້າຕົວະ, ມັນໂກງມາຕົວະ ນີ້. ແຕ່ວ່າບໍ່ເຄີຍມອງທີ່ມາ, ບໍ່ເຄີຍມອງເຫດຂອງເຂົາໃນຄວາມສຳເລັດ. ນັ້ນແຫຼະ ຫຼາຍອັນຫຼາຍຢ່າງທີ່ພວກເຮົາບໍ່ເຂົ້າໃຈ. ພວກມາປະຕິບັດຢູ່ນີ້ ບໍ່ວ່າຊິເປັນພິກສຸສາມະເນນທີ່ມາບວດຢູ່ນີ້ ຫຼືຄົນທີ່ເຂົ້າມາປະຕິບັດຢູ່ນີ້ ຖ້າຄິດວ່າຕົວເອງລຳບາກເນາະ, ຖ້າຄິດວ່າ ໂອ້ຍ ລຳບາກ ບໍ່ສະດວກສະບາຍ, ຮ້ອນ, ກຸຕິກໍບໍ່ດີ, ນ້ຳກໍບໍ່ດີ, ຄົນກໍບໍ່ດີ, ອັນນັ້ນອັນນີ້ກໍບໍ່ດີເນາະ, ເນັດກໍບໍ່ມີ ຂອງແຖມອີກຕ່າງຫາກ. ໂອ້ຍ ພະຍາຍາມເບິ່ງບຸກຄົນຜູ້ເພິ່ນພາສ້າງນີ້ ຄົນຜູ້ດຽວ ມີສັດທາເຊື່ອໝັ້ນໃນທຳຄວາມຈິງ ໃນສັດຈະຍະທຳຂອງໂລກພ້ອມ, ໂລກຸດຕະລະສັດຈະພ້ອມ, ແລ້ວກໍປະລະມັດຖະສັດພ້ອມ ທີ່ເຂົາມີມາຢູ່ໃນໃຈຂອງເຂົາເອງ. ແລ້ວກໍຕາມຄວາມເປັນຈິງພ້ອມ ບໍ່ຜິດພາດ, ພະຍາຍາມສ້າງໂດຍຕົນເອງມາເລື້ອຍ ໂດຍຄົນຜູ້ດຽວສາກ່ອນນີ້ ເຫັນບໍ່? ນັ້ນແຫຼະ ແລ້ວກໍກ້າ, ກ້າ ບໍ່ແມ່ນກ້າທຳມະດາເດ້, ກ້າບ້າບິນໄປພ້ອມເດ້. ຄືອອກປະຕິບັດຢູ່ຜູ້ດຽວນີ້ ເອົາ 5 ປີ 6 ປີ ປີທີ 6 ບໍ່ຄຸຍກັບຄົນເລີຍ ມັນເປັນໄປໄດ້ຢູ່ບໍ່ຊັ້ນ? ທຳມະດາບໍ່? ເວລາເພິ່ນຢູ່ປ່າຢູ່ດົງ ຝົນຕົກຟ້າຮ້ອງ ເປຍປະປຽງລົງມາ ມັນຜ່າຫົວໃຈໄປເລີຍເດ້ ບໍ່ທຳມະດາເດ້. ເວລາມັນລົງຂ້າງໆ ທ້າທາຍອີກ ທ້າທາຍຄວາມຕາຍເດ້. ມຶງຄືບໍ່ແມ່ນແທ້ ກູຢູ່ນີ້ ກູຢູ່ນີ້ເວີຍ ພຸ້ນແຫຼ້ວ ເວົ້າກັບລົມກັບຝົນກັບຟ້າ ຮູ້ຈັກບໍ່ລະ? ມຶງບໍ່ແມ່ນ ກູຢູ່ນີ້ ຫັ້ນນະ. ມັນລົງຫ່າງແຂນດຽວໜຶ່ງເດ້. ຈັ່ງຊັ້ນແຫຼ້ວ ກ້າບ້າບິນບໍ່ຊັ້ນ. ນີ້ລະເອີ້ນວ່າກ້າ ກ້າ. ໝ່ອງນີ້ເຂົາວ່າ ໝ່ອງນີ້ຊ່າລືວ່າ ຖ້ຳນີ້ມີນັ້ນນີ້ ໄປ. ນັ້ນລະເອີ້ນວ່າກ້າພິສູດ ເອົາຄວາມຕາຍແລກເດ້. ກ້າເຖິງກ້າຕາຍນັ້ນແຫຼະ ກ້າໄປເບິດ. ໝ່ອງນີ້ວ່າໄດ້ຍິນໄດ້ຟັງໄດ້ອ່ານ ບໍ່ແມ່ນໄດ້ຍິນໄດ້ຟັງ ຫຼືແມ່ນໄດ້ຍິນໄດ້ຟັງກໍແມ່ນຈາກຫຼວງປູ່ຫຼວງຕາລຸ້ນກ່ອນເກົ່າ ຫຼືໄດ້ອ່ານມາ. ໝ່ອງນີ້ວ່າມີນັ້ນມີນີ້ ຕ້ອງດຳນ້ຳລົງໄປເບິ່ງ ດຳໄປຜູ້ດຽວ ມຸດນ້ຳລົງໄປເລີຍ ດຳນ້ຳລົງໄປເລີຍ. ໄປບໍ່ທັນໄດ້ສຸດ ກັບຄືນມາ. ແນວນັ້ນກໍມີ ເຮັດເບິດ ພິສູດຫຼາຍຫຼາຍຢ່າງ ເອີ້ນວ່າກ້າ ພິສູດຕ່າງໆ ກ້າແລະບ້າບິນພ້ອມ. ຈັ່ງຊັ້ນຕົວະ. ນັ້ນແຫຼະ ຄົນຜູ້ດຽວນີ້ແຫຼະ ໄປກໍໄປຜູ້ດຽວນີ້ແຫຼະ. ເຮັດອີ່ຫຍັງກໍສຸດເບິດ. ນັ້ນແຫຼະ ບັດນີ້ຄົນທີ່ເຖິງກ້າແລ້ວກໍມີສັດຈະພ້ອມ ວ່າຕ້ອງປີນເຂົານີ້ຂຶ້ນໃຫ້ໄດ້ ກໍຂຶ້ນໃຫ້ໄດ້ ບໍ່ມີເຄືອໄມ້ຈັກໜ່ອຍເລີຍ. ຄືຖ້ຳພະປັດເຈກຈັ່ງຊີ້ ໄດ້ຍິນໄດ້ຟັງໃສ່ຫູມາ ຄືຫຼວງຕາເພິ່ນເວົ້າໃຫ້ຟັງ ຫຼືອ່ານໃນໜັງສືມາ ວ່າຫຼວງປູ່ໝັ້ນໃຫ້ຫຼວງປູ່ຕື້ໄປ ກູຂຶ້ນ ເຫັນບໍ່? ບໍ່ເຊື່ອ ເບິ່ງກະດາດມັນເປັນຈັ່ງໃດ ປີນໄປເລີຍ ເອົາມືເປົ່າໆນີ້ປີນ ຈັກບໍ່ລະ? ບໍ່ໄດ້ມີລິດມີເດດເດ້ ລົມກໍແຮງໆເດ້ ບໍ່ທຳມະດາເດ້ ປີນໄປເລີຍ. ເພິ່ນວ່າມັນມີນັ້ນມີນີ້ ເຂົ້າໄປແລ້ວມີອີ່ຫຼີ ຄືເພິ່ນວ່າເບິດ ເປັນຫ້ອງໂຖງຢ່າງໃຫຍ່ ເປັນຄືເໝືອນອີກມິຕິໜຶ່ງ. ມັນເປັນພູເຂົາຕັ້ງຂຶ້ນຄ້າຍໆກັບອັນພູທອກຫັ້ນແຫຼະ ແຕ່ວ່າເຂົ້າໄປອີ່ຫຼີແລ້ວ ມັນຄືມາໃຫຍ່ມາກວ້າງ ຍ່າງກໍບໍ່ສຸດ. ຈັ່ງຊັ້ນກໍມີ ມັນມີບໍ່ນ້ຳນັ້ນນີ້ ມີອີ່ຫຼີ. ບາດຊິລົງມາກໍຄ່ອຍປີນລົງມາລະ ທຳມະດາບໍ? ນີ້ກ້າ ຈັກວ່ານີ້ເອີ້ນວ່າກ້າ ຈັ່ງຊັ້ນ ພິສູດນະ ນັ້ນແຫຼະ ການກ້າຫານບາກບັ່ນຂະໜາດນັ້ນ ກວ່າຊິໄດ້ຫຼາຍໆຢ່າງອອກມາເວົ້າໃຫ້ພວກເຮົາຟັງແບບຕະຫຼົກຂົບຂັນພ້ອມເດ້. ບໍ່ໄດ້ເວົ້າແບບຊີຣຽສເດ້ ທັງໆທີ່ເຈົ້າຂອງໄປແບບຊີຣຽສນັ້ນແຫຼະ ໄປແບບບ້າລະ ໄປແບບບ້າບິນ ທັງກ້າ ນັ້ນແຫຼະ ບໍ່ຢ້ານຫຍັງ ຈັ່ງຊັ້ນ. ຢູ່ເວລາຝົນຕົກຟ້າຮ້ອງ ພວກເຈົ້າວ່າມັນເປັນຈັ່ງໃດ? ເຮົານີ້ຢູ່ຄົນເປັນຮ້ອຍນະ ເຮົານີ້ ຍັງຄົນຍັງກໍຮ້ອຍ ພະກໍຮ້ອຍ ດີບໍ່ດີກໍ 300 ພຸ້ນລະ ແຕ່ລວມໆກັນແດ່ເນາະ. ຝົນຕົກຟ້າຮ້ອງ ຟ້າ ອັນ ມັນກໍຮ້ອງຢູ່ແຕ່ມັນ ມັນກໍປ່ຽງປ້າງຢູ່ແຕ່ມັນ ທາງນີ້ຊິຕາຍກໍແລ້ວເນາະ. ຂອງເຮົາມັນແຂນດຽວໜຶ່ງເດ້ ມັນແຟັບລົງນັ້ນ ໂອ້ຍ ມັນຄືບໍ່ແມ່ນແມ່ມຶງແທ້ຕົວະ ຢູ່ຜູ້ດຽວນັ້ນລະ ລູກເຂົາອີຫ່າພຸ້ນນະ. ຊິໄດ້ມັນເປັນໄດ້ບັກລາມະສູນລາມະກຽນພຸ້ນນະ ທຳມະດາບໍ່? ຢູ່ຜູ້ດຽວເດ້ ມີເບິດ. ຝົນກໍຕົກ ກໍນຸ່ງແຕ່ຜ້າເໜັບດຽວ ອາບ ນັ່ງຄຸມໃສ່ບາດໄວ້ຕົວະ ຈັກວ່າລະ ຄາຖາອັນບໍ່ໃຫ້ຝົນຕົກບໍ່ປຽກ ຮູ້ຈັກບໍ່? ກໍເອົາຜ້າທັງເບິດກໍຍັດໄວ້ລົງໄປໃນບາດຕົວະ ກໍຝາບາດປິດໄວ້ ກໍນັ່ງກຸມເອົາຕົວະ. ນັ້ນແຫຼະ ພວກພະບາງທີເຂົາໄປເຫັນນຳກັນ ຫູຍ ທ່ານເຮັດຈັ່ງໃດຄືບໍ່ປຽກ? ຫ້ວຍ ມັນກໍຕ້ອງມີຄາຖາແລ້ວເວີຍ ຄົນວ່າເດ້ ຕັ້ງແຕ່ບໍ່ມີ ຕັ້ງແຕ່ເອົາຜ້າທັງເບິດຍັດລົງໄປໃນບາດ ຄຸມໄວ້ ນັ່ງກຸມໄວ້ຢູ່ຫັ້ນແຫຼະ. ນັ້ນແຫຼະ ໄປຢາກຫົວຄືຫຍັງຕົວະ ຕົວະເຂົາອີ່ຫຼີເດ້ບາດນີ້. ຕົວະກໍວ່າຕົວະນັ້ນດອກ ໂອ້ ມາລຸກຄຸກຄຸຍ ມາລຸກຄຸກຄຸຍ ກໍແບບນັ້ນແຫຼະ ເປົ່າປູດປູດຢູ່ຫັ້ນແຫຼະ. ເອົາ ໄປ ສູ້ສຳເລັດແລ້ວ. ຊົ່ວຫຼາຍກໍເລີຍເນາະ ນັ້ນແຫຼະ ຫຼາຍແບບ ສຽງອີ່ຫຍັງແປກປະຫຼາດຈັ່ງຊີ້ ເຂົ້າໄປເບິ່ງເດ້ ສຽງຮ້ອງແປກໆ ເວີກເວີກ ນຳໄປເບິ່ງຈົນໄດ້ ນົກຫ່າຫຍັງ ໂຕງາມໆເລີຍ ມັນສຽງເປັນຕາຢ້ານແທ້. ຫຼາຍແບບທີ່ເຮົາພິສູດ ແຫຼະ ຂະໜາດທີ່ວ່າໃນ 100 ຄົນ 1000 ຄົນ ຊິຫາຄົນກ້າໄດ້ແຕ່ພຽງຜູ້ໜຶ່ງ. ໃນໝື່ນແສນລ້ານຄົນ ຊິຫາຄົນມີສັດຈະໄດ້ພຽງຜູ້ໜຶ່ງ, ແຕ່ວ່າຊິຫາຄົນອີກ ບໍ່ຮູ້ວ່າຊິເອົາຈຳນວນເທົ່າໃດ ຈຶ່ງຈະມີຄົນທີ່ເສຍສະຫຼະເພື່ອຜູ້ອື່ນໂດຍບໍ່ຫວັງຊິໄດ້ຕອບແທນ ຊິໄດ້ຄົນຜູ້ໜຶ່ງ. ມັນຍາກເດ້. ອັນພວກເຈົ້າມາຢູ່ນຳກັນ ຝົນຕົກຟ້າຮ້ອງ ໂອ້ຍ ຜ້າຫົ່ມມີເທົ່າໃດ ພັນໃສ່ຫູ ພັນໃສ່ໂຕ ກິ້ງພັນເຂົ້າໄປເທົ່າໃດ ບໍ່ແກບໃຈ ຢ້ານຟ້າຜ່າ. ເບິ່ງບາດນີ້ໄປທຽບໃສ່ກັນວ່າ ພະລານຫີນບັກໃຫຍ່ນີ້ ເວລາຟ້າມັນແລບເຫຼື້ອມມານີ້ ສາດແສງຈ້າ ຈ້າໄປເບິດ ດຽວເຫັນຮຸ່ງ ເຫັນທາງ ເຫັນນັ້ນເຫັນນີ້ໄດ້ ທຳມະດາ. ມັນລົງຂ້າງໆ ມັນບໍ່ລົງຫົວເຮົານະ. ໂອ້ຍ ລູກເຂົາ ອີຫ່າ ມຶງຄືບໍ່ແມ່ນແທ້ ເພິ່ນວ່າ. ເບິ່ງດູນັ້ນ ມັນທຳມະດາບໍ່? ມັນກໍໃສ່ກົກໄມ້ເປຍະ ງ່າງໄມ້ມັນຫັກລົງມາຫາເຮົາຕິ ໂດດອອກຢູ່ເດ້ລະ. ໂອ້ຍ ບໍ່ໄດ້ຍອມເດ້. ກະໂດດອອກຢູ່. ນັ້ນແຫຼະ ຫ້ວຍໆ ມັນເອົາກູອີ່ຫຼີຕົວນີ້ ຍິນວ່າຕັດສິນ ໂດດອອກເດ້. ເອົາ ມັນລົງ ມັນລົງເລີຍລະ ມັນບໍ່ໄດ້ເຈັບເດ້ນັ້ນນະ ເປຍະລົງໄປເລີຍນັ້ນ. ຄົນຢ້ານສຽງມັນຊື່ໆເດ້ ບາດມັນລົງຈິງໆ ມັນກໍພໍແຕ່ເຢັນໆໜຶ່ງເດ້ລະ. ກໍມີຢູ່ດອກ ວ່າຖືກຂາ ຫຼືວ່າບໍ່ແມ່ນ ມີຢູ່. ມັນເປັນມຶນຫຍາບລົງໄປໂລດເດ້ລະ ບໍ່ເປັນຫຍັງ ແຕ່ລົງຢູ່ ຫາກບໍ່ແມ່ນຢູ່ໂຕນີ້ ຢູ່ອີກໝ່ອງໜຶ່ງ. ໂອ້ ມັນເຢັນໆຈັ່ງຊີ້ເນາະ ຕົວະ. ຈັ່ງຊັ້ນແຫຼ້ວ ເວົ້າໄປຕາມທີ່ເຈົ້າຂອງເປັນມາເດ້. ນັ້ນແຫຼະ ບັດນີ້ມາ ເຮົາມາເຫັນ ເຫັນເພິ່ນເວົ້າໂປ່ງໆເປ່ງໆ ປົກໆປາກໆ ຄົນມັນບໍ່ໄດ້ຢ້ານອີ່ຫຍັງບໍ່ແຮງ ມັນຊິເອົາຫຍັງມາເປັນເຄື່ອງຢັ້ງເນາະ. ເວົ້າກໍບໍ່ໄດ້ຄຳນວນຊິເສຍຫາຍ ບໍ່ເສຍຫາຍເດ້ ເພາະວ່າມັນບໍ່ມີແນວເສຍ ບໍ່ມີແນວໄດ້ພ້ອມ. ຈັ່ງຊັ້ນລະ ຄົນບໍ່ໄດ້ຢ້ານຕາຍ ມັນຊິຢ້ານອີ່ຫຍັງ ຖ້າມັນບໍ່ຢ້ານຕາຍແລ້ວ ແມ່ນບໍ່ລະ? ຊັ້ນແລ້ວ ບັດນີ້ເຮົາມາທຽບເບິ່ງ ຖ້າວ່າຢູ່ນີ້ລຳບາກແລ້ວ ກໍໄປຕາຍຊະເນາະ. ໝ່ອງໃດຊິສະບາຍກວ່ານີ້ບໍ່ມີອີກດອກ. ຫ້ອງນ້ຳກໍຢູ່ກັບໝ່ອງ ເອົາໄປມາແລ້ວ ກູເຮັດລິບເຮັດເລື່ອນ ຕຳໄດເລື່ອນມາສາລາ ໄປເຂົ້າຫ້ອງນ້ຳ ໄປຖ່າຍໄປຫຍັງຈັ່ງຊີ້ ກໍຊິເຮັດບັນໄດເລື່ອນໃຫ້ເອົາໂລດເນາະ. ຊັ້ນຕົວະ ເບິ່ງເພິ່ນໄປນີ້ເນາະ ທຽບເບິ່ງຄວາມລຳບາກນັ້ນແຫຼະ. ຄົນທີ່ຜ່ານຊີວິດຄວາມທຸກມາໄດ້ແລ້ວ ເຂົາຊິບໍ່ຄືເກົ່າ. ຄວາມທຸກ ແລ້ວເຂົາກໍຊິນຳ ເໝືອນຄົນແຂງແກ່ງ ແຕ່ວ່າດ້ວຍເມດຕາມັນມີຢູ່ພາຍໃນໃຈນັ້ນແຫຼະ. ເພາະວ່າບໍ່ຢາກໃຫ້ຜູ້ໃດມາທຸກຍາກລຳບາກນຳ ກໍເລີຍຢາກໃຫ້ທຸກຄົນນັ້ນນະ ພາວະນາເອົາແຕ່ເຈົ້າຂອງໂລດ. ບໍ່ຕ້ອງມາລຳບາກດ້ານອາຫານ ດ້ານທີ່ຢູ່ອາໄສ ຫຼືຄວາມສະດວກສະບາຍຕ່າງໆ ບໍ່ຕ້ອງ. ຖ້າແນ່ຈິງກໍຕັ້ງໃຈພາວະນາເອົາເຈົ້າຂອງໂລດ. ພວກເຮົານີ້ມັນແຄ່ວ່າມາເອົາຍອດມັນ ເອົາໝ່ອງສຳເລັດໂລດ. ເໝືອນກັບເຂົ້າຢູ່ໃນປາກ ມັນບໍ່ກືນລົງຊື່ໆເດ້ ບໍ່ໄດ້ຄືເພິ່ນໄປບຸກມາເດ້. ນັ້ນແຫຼະ ລັດເອົາເລີຍ ຫາວິທີເອົາຍອດແຕ່ລະອັນແຕ່ລະອັນມາແນະນຳໃຫ້ນະ ບໍ່ໄດ້ລຳບາກດອກ. ມັນເລີຍຕາຍແລ້ວ ຈັກມັນເປັນຈັ່ງໃດເລີຍຕາຍ ຈັ່ງຊັ້ນລະ. ພວກເຮົາຍັງຢ້ານຕາຍຢູ່ ພາສາຝົນຕົກລົມສ່ຳນັ້ນໜຶ່ງ ນົບມືໃສ່ຫົວ ເພາະວ່າໃຫ້ຄົນມາຊ່ອຍ ຈັກໃຜຊິມາຊ່ອຍເພິ່ນ. ນັ້ນແຫຼະ ມັນບາດທີ່ເພິ່ນວ່າ ເພິ່ງຕົນເພິ່ງທຳມັ້ງ ອັດຕະຫິອັດຕະໂນນາໂຖມັ້ງ ຢູ່ກັບລົມມັ້ງ ພາກັນເວົ້າຢູ່. ແຕ່ວ່າບາດຝົນຕົກຟ້າຮ້ອງຟ້າຜ່າມາຈິງໆ ພຸ້ນໄປຢູ່ກັບຟ້າຜ່າພຸ້ນ ຢ້ານເນາະ. ອັນເພິ່ນນີ້ຕິ ມຶງບໍ່ແມ່ນເລີຍພຸ້ນແຫຼ້ວ ຖ້າມັນອີກຕ່າງຫາກ ຢູ່ຜູ້ດຽວ. ຫຼາຍແບບທີ່ໄປທຸກຍາກລຳບາກ ມັນຜ່ານຄວາມທຸກມາແລ້ວ ມັນເລີຍປ່ຽນເປັນຄົນລະຄົນ ເປັນຄົນທີ່ແຂງແກ່ງເຂັ້ມແຂງ ແຕ່ວ່າອ່ອນໂຍນເດ້ ເພາະວ່າບໍ່ຢາກໃຫ້ຜູ້ໃດມາລຳບາກຄືເຮົາ. ຫ້ອງນ້ຳ ຫ້ອງໃນ ກຸຕິ ຢູ່ນຳກັນ ຫ້ອງນອນທະລຸເຂົ້າຫ້ອງນ້ຳໂລດ ບໍ່ໃຫ້ໃຜມາລຳບາກນຳ. ຕອນເຮົາໄປຫາຢູ່ນຳຄູບາອາຈານ ໂອ້ຍ ບໍ່ແມ່ນຈັ່ງຊີ້ເດ້ ຈະບອກໃຫ້ເດີ. ນັ້ນແຫຼະ ເພິ່ນຊີ້ໃສ່ໝ່ອງໃດກໍໄປນອນໝ່ອງຫັ້ນແຫຼະ ຊີ້ໃສ່ກຸຕິຮ້າງໆພຸ້ນ ມັນຢູ່ບໍ່ໄດ້ດອກ ກໍນອນຂ້າງລ່າງນັ້ນແຫຼະ ເອົາແປ້ນກາດກັນຂຶ້ນອັນດຽວ ພຸ້ນໄປນອນພຸ້ນລະ ໄປນອນພຸ້ນລະ ຕາມເພິ່ນຊີ້ໃສ່. ໂບດບາງໝ່ອງເຂົາກໍເປັນໂບດເກົ່າໂບລານ ໂບດຮ້າງ ກໍພວກໃຫ້ເຮົາໄປນອນ. ຫ້ວຍ ພວກທຸດົງກຳມະຖານນີ້ ມັນເກັ່ງຕົວະ ເພິ່ນວ່າ ເຂົາບອກໃຫ້ເຮົາໄປນອນໝ່ອງມີຜີມີເປດນັ້ນແຫຼະ ເຮົາໄປນອນກໍບໍ່ມີຫຍັງເດ້ຫັ້ນນີ້. ມາຖາມເຮົາວ່າເຫັນຫຍັງບໍ່ອີກ? ເອົ້າ ຄືຢູ່ດົນແທ້ ເຫັນຫຍັງບໍ່? ຄືບໍ່ປາກ ຄືບໍ່ແລ່ນຄືຜູ້ອື່ນ? ກໍແລ່ນໄດ້ຄົນນອນຫຼັບ ມັນບໍ່ເຫັນເນາະ ຕາສິນ ມັນນອນຫຼັບ ມັນບໍ່ເຫັນຫຍັງ ມັນກໍແລ້ວຕົວະ ກໍບໍ່ແລ່ນຕົວະ. ຈັ່ງຊັ້ນແລ້ວ ເຈດີສາມຍອດ ຫຼວງປູ່ອຸດຕະມະ ກໍໄລ່ໄປນອນໝ່ອງມັນມີຜີ ກໍໄປອີ່ຫຼີເດ້ລະ ຢູ່ດົນເຕີບເດ້ລະ. ໂອ້ ແນ່ຢູ່ເວີຍ ພະອີສານວ່າ ບໍ່ແນ່ດອກ. ແຕ່ຈັ່ງຊັ້ນແຫຼະ ຟ້າວນອນໃຫ້ມັນຫຼັບຕົວະ ມັນຈັ່ງບໍ່ເຫັນຫຍັງເນາະ ຕາສິນ. ຖ້າເຈົ້າບໍ່ຢາກຢ້ານ ເຈົ້າກໍຕ້ອງນອນໃຫ້ມັນຫຼັບເລັວໆຕົວະ ນະ ມີເບິດ. ພວກເຮົານອນສະບາຍແລ້ວ ພະຍາຍາມຮັກສາລົມຫາຍໃຈຕົວເອງໃຫ້ດີເຖີດ ນະ. ບໍ່ໄດ້ຮັກສາຊີວິດອີ່ຫຍັງເລີຍດອກ ຂອງເພິ່ນຈັກຮັກສາຊີວິດ ຈັກຂີ້ເຂັບແມງງອດ ຈັກງູ ຈັກງູ ຈັກໝູປ່າ ຈັກພວກເສືອແມວ ໝູ່ນີ້ມີເບິດເດ້ ຊ້າງໝູ່ນັ້ນ ເອື້ອຍ ຊ້າງມາແລ່ນຄືກັນນັ້ນແຫຼ້ວ. ຂຶ້ນໝ່ອງໃດຂຶ້ນໄດ້ກໍຂຶ້ນໄປເດ້ ໂຂດຫີນ ໝ່ອງມັນຂຶ້ນນຳເຮົາບໍ່ໄດ້. ແຕ່ກົກໄມ້ກໍກົກໄມ້ໃຫຍ່ໆເດ້ ສ່ຳໃດສ່ຳໜຶ່ງຈະໄປເດ້ ມັນພັງເດ້ ມັນຍູ້ລົ້ມອີ່ຫຼີເດ້. ນັ້ນແຫຼະ ເປັນຊັ້ນ ວິທີເອົາຕົວລອດ. ແຕ່ກໍບໍ່ຈ່ອຍບໍ່ໂຊເດ້ ມັນບໍ່ໄດ້ກິນເຂົ້າກໍດີ ເພາະວ່າມັນຢູ່ໃນຊານ. ເອົາອາການປີຕິນີ້ເປັນອາຫານ ອາຫານທາງໃຈ. ເມື່ອຈິດໃຈມັນເບີກບານຕະຫຼອດ ຮ່າງກາຍມັນກໍບໍ່ສູ້ບໍ່ຜອມດອກ. ແຕ່ວ່າບັດມັນຫິວກໍຫິວ ກໍກິນແມງເບິດຄືກັນນັ້ນແຫຼະ. ກິນເບິດ ໝາກບົກດິບກໍກິນ. ຜູ້ໃດເຄີຍກິນ ຊິຮູ້ຈັກບໍ່ລະ ໝາກບົກດິບ ລົດຊາດເປັນໃດ? ໝາກຄໍແລນ ໝາກບົກດິບ ໝາກຕາໄກ່ຕາກວາງ ນຳໄປເບິດ ເອີຍເລຍຢູ່ເນາະ. ຕາສິນ ເຈົ້າເຄີຍກິນບໍ່? ຕາໄກ່ອອກຕາກວາງ ສົ້ມໆບໍ່? ມັນເປັນສົ້ມໆ ປ່ຽວຫວານບໍ່ ຕາສິນ? ບໍ່ເຄີຍກິນນັ້ນນະ ຊິຕົວະເຫັນບໍ່ນີ້? ອີເລຍຢູ່ຄືຕາຮາກ ຄືຄືນໆ. ນັ້ນແຫຼະ ເອົາໝາກເຫຼື້ອມກໍກິນດິບເດ້ ຊິບອກໃຫ້ແລ້ວມັນຫິວ. ຄ້ອນຟາດລົງມາກໍກິນແຫຼະ. ນີ້ແຫຼະ ບາດມັນຫິວກໍມີ ແຕ່ວ່າກໍບໍ່ເຖິງຂັ້ນໂຄງກະດູກດອກ ພໍດີງາມເປັນຕາຮັກນີ້ແຫຼະ. ແລ້ວຈັ່ງວ່າພວກເຮົາ ຖ້າຊິທຽບແລ້ວ ຢ່າວ່າມັນລຳບາກ ມັນບໍ່ໄດ້ເສດສ່ຽວອີ່ຫຍັງເດ້. ບາງທີຕັກນ້ຳ ໄປຕັກນ້ຳນະ ຊິເປັນອ່າງຄຳສະກົນ ເປັນຫາງມັນຂຶ້ນໄປດອກ ເປັນນ້ຳມັນໄຫຼລົງທາງພູ ແຕ່ຕົວອ່າງ ອ່າງຕ່າງຫາກ ຫາງມັນໄປຕັກນ້ຳ ເອົາກາລົງຕັກປຸ້ມລົງໄປ ພໍໂວ້ຂຶ້ນມາ ຫົວບັກໃຫຍ່ນີ້ ພະຍານາກ ງູໃຫຍ່ ສ່ຳເສົາມື້ນີ້ແຫຼະ ສ່ຳເສົາມື້ນີ້ແຫຼະ ພໍໂວ້ຂຶ້ນມາ ເຮັດໃຫ້ເຮົາຕົກໃຈ ໂມໂຫໂດດລົງຖີບໃນນ້ຳ ທຳມະດາບໍ? ມຶງຢາກເຈີສະກາຍຄິກບໍ່ ກໍໂດດຖີບລົງນ້ຳຫັ້ນເດ້ ມັນບໍ່ຖືກມັນດອກ. ຈັ່ງຊັ້ນແຫຼ້ວ ເບິ່ງດູມັນບ້າຂະໜາດໃດ ມຶງຕື່ນເວີຍ. ອັນພວກເຮົາຊິບໍ່ຊັກຕາຍບໍເນາະ? ເຮົາຕັກນ້ຳປຸ້ມຂຶ້ນມາ ກໍໂຜ່ຂຶ້ນມານຳນ້ຳນຳເຮົານີ້ແຫຼະ ມາເຮັດປາກໂພໂວຢູ່ ບໍ່ໄດ້ອ້າດອກວ່າ ເຮັດໂພໂວຢູ່ຊື່ໆນີ້ແຫຼະ ມີຫງອນພ້ອມ ຄືຫງອນນົກຕຸງນັ້ນແຫຼະ ເປັນຈັ່ງຊັ້ນ ນັ້ນແຫຼ້ວ. ຄິດເບິ່ງວ່າມັນເປັນບ້າຫຍັງ ໂດດຖີບລົງໄປໃນນ້ຳນັ້ນນະ. ຊຸມື້ນີ້ກໍຍັງວ່າ ມັນມາຍາມໃດກໍວ່າ ມຶງອັນແປງ ພາກູໄປບິນບາດໄດ້ບໍ່ ກໍຍັງວ່າເດ້ຊັ້ນ. ກູຄືຊິດັງຄັກ ພະຢູ່ນີ້ນັ່ງເນາະ ຕາສິນເຈົ້າວ່າເທ່ເດ້ເນາະ ເທ່ບໍ່? ໃຫ້ມັນເຮັດຂາເອົາຕົວະ ບໍ່ໃຫ້ມັນເລື່ອຍ ດຽວມັນຊິເອິກເລີນ. ໃຫ້ມັນເຮັດຂາຄືມັງກອນເອົາ ຂີ່ໄປບິນບາດເນາະ. ໂອ້ ເບິດທີບນີ້ຊິມີໝ່ອງຢູ່ບໍ່ເຮົາ ຄົນມາຫຼາຍ. ມັນເຮັດໂຕໃຫຍ່ກໍໄດ້ ເຮັດໂຕຍາວກໍໄດ້ ເປັນກິໂລກໍໄດ້ແໝ. ບາດວ່າ ມຶງໃຫ້ກູຂີ່ໄປບິນບາດໄດ້ບໍ່? ຄັນວ່າບໍ່ ພັນນະ ມຶງຫາເຮັດຫາແມ່ມຶງບໍ່ ແນວຈັ່ງຊີ້ຕົວະ ບາດດ່າອີກຕ່າງຫາກວ່າ ມັນບໍ່ມີປະໂຫຍດອີ່ຫຍັງເດ້ ມຶງມາເຮັດແນວນີ້. ກໍເຮັດປະໂຫຍດນັ້ນແຫຼະເວີຍ ມັນຈັ່ງບໍ່ໄດ້ຊື້ນ້ຳມັນວ່າ. ໂອ້ ຄືຊິຄັກເນາະ ຕາສິນເນາະ ຂີ່ໄປບິນບາດຊຸມື້ ຊຸມື້ແໝ. ພະເຮົານັ້ນນັ່ງລຽງກັນສະຫຼາຍ ຍິ້ມ ຍິ້ມ ປາກບານເພີເພີໄປນຳທາງ ມັນເທ່ເນາະ. ເຮັດບໍ່ໄດ້. ບັດມາຈັ່ງຊັ້ນ ຄັນເຮັດໃຫ້ເຮົາໄດ້ເຫັນຢູ່ ບັດບອກວ່າ ມຶງສ້າງປະໂຫຍດໃຫ້ນາ ກູຂີ່ໄປບິນບາດ ຄັນເຮັດບໍ່ໄດ້ ເຮັດບໍ່ໄດ້ ມຶງເຮັດຫາແມ່ມຶງຫຍັງຕົວະ ບາດນີ້. ໂອ້ຍ ກູຊິຕົ້ມກິນຊະບໍ່ ຫົວເທົ່ານັ້ນລະ ຊິມີຫຍັງ. ນັ້ນແຫຼະ ຄົນມັນໄປຜ່ານອີ່ຫຍັງມາມາກແລ້ວ ມັນບໍ່ໄດ້ຢ້ານອີ່ຫຍັງເດ້. ແຕ່ໃຜຊິວ່າແນວໃດເລີຍ ກໍຊ່າງຫີແມງເດ້ເນາະ. ຂອງເຮົາໄປເວົ້າເລື່ອງຂອງເຮົາເອງນະ ບໍ່ໄດ້ເວົ້າເລື່ອງຂອງຜູ້ອື່ນ. ນັ້ນແຫຼະ ນັ້ນຄືລົດຊາດ ລົດແຫ່ງທຳ ລົດແຫ່ງທຳຊະນະລົດທັງປວງ. ກໍຄືປະສົບການທີ່ເຮົາໄປຜ່ານພົບມາເອງນະ ຫຼາຍອັນຫຼາຍແບບ. ແຕ່ວ່າບາດສະຫຼົບ ບາດສະຫຼົບກໍມີຢູ່ເດ້. ຈັກມັນເປັນຫຍັງດອກ ຄືຈັ່ງມີຄົນມາເປົ່າໃຫ້ ມັນກໍຄືນຢູ່ເດ້. ແປກຢູ່ ຫຼາຍແບບ. ເວລາປ່ວຍມັນກໍປ່ວຍຢູ່. ປ່ວຍນີ້ບໍ່ໄດ້ຄິດວ່າຊິຮັກສາເດ້ ມີແຕ່ຄິດວ່າໃຫ້ມັນຕາຍຢ່າງດຽວເດ້. ມັນເປັນຂອງມັນຢູ່. ມັນທັງມີຜູ້ເອົາແນວມາລູບໃສ່ແຂນ ໃສ່ຂາ ໃສ່ຫົວ ຈັ່ງຊີ້ ເປົ່າຄືນມາ ກໍດ່າເຂົາເສີຍເດ້. ມັນບໍ່ດ່າຮຸນແຮງດອກວ່າ ອຸ້ຍ ຈະເຮັດຄືນມາເຮັດຫຍັງ ຍັງວ່າຢາກຕາຍ. ກໍດ່າສ່ຳນີ້ແຫຼະ ບໍ່ກ້າດ່າຮຸນແຮງ. ພະຜູ້ໃຫຍ່ ໃຫຍ່ອີ່ຫຼີ. ບາ ໃຫຍ່ 8 ເມັດ 9 ເມັດພຸ້ນ ບໍ່ທຳມະດາເດ້. ພະອັນ ກໍພະອັນໃຫຍ່ອີ່ຫຼີນັ້ນນະ. ບັດເຮັດນ້ອຍໆ ກໍນ້ອຍໆ ໂອ້ຍ ແລ້ວເປັນຄືເນນນ້ອຍ. ແຕ່ວ່າບາດບັກໃຫຍ່ສ່ຳອູນ້ຳນີ້ ພີ້ບາດ. ນັ້ນແຫຼະ ເວົ້າໃຫ້ຟັງ ເກີດກຳລັງໃຈນຳແດ່ ສຳລັບພວກທີ່ມີສັດທາແບບເຕັມທີ່ ສັດທາກ້າບ້າບິນນຳ ໄປໂລດ. ແມ່ນບໍ່ໄປມັນກໍຕາຍຕົວະ ຢູ່ວັດມັນກໍຕາຍ ຢູ່ບ້ານກໍຕາຍ ແມ່ນໃຜກໍດີເນາະ. ອັນນີ້ເຮົາໄປພິສູດເນາະ. ນັ້ນແຫຼະ ເອີ້ນວ່າລົດແຫ່ງທຳຊະນະລົດທັງປວງ. ມັນກໍເອົາໃຫ້ໃຜບໍ່ໄດ້ພວກນັ້ນ ກໍຕ້ອງອາໄສຄວາມພຽນ ຄວາມພະຍາຍາມ ຄວາມກ້າຂອງເຈົ້າຂອງເອງ ຈຶ່ງຈະສາມາດຮູ້ໄດ້ໂດຍຕົນເອງ. ເຮົາກໍໄດ້ແຕ່ເວົ້າໃຫ້ຟັງນັ້ນລະ. ຢູ່ອັນຫຍັງພຸ້ນລະ ທາງເຂດພະມ້າ ມັນດາລົງດາເລ ຫຍັງລະ ອັນໂຕບັກໃຫຍ່ໆ ດຳໆ ກໍມີ. ມັນ 4 ເມັດ 5 ເມັດພຸ້ນເດ້ ໂຕນັ້ນກໍເລີຍເປັນກ້ອນດຳໆ ອຶມລຶມ ແຕກຕູມຂຶ້ນມາຈາກນ້ຳສາກ່ອນເດ້. ວ່າທະເລ ບໍ່ແມ່ນທະເລເນາະ ເຂົາເອີ້ນອ່າງນັ້ນນາ ອ່າງນ້ຳໃຫຍ່ໆ ແດ່ນັ້ນແຫຼະ ຫຼືເອີ້ນເຂື່ອນຈັ່ງຊີ້ກໍບໍ່ຜິດດອກ ມັນໃຫຍ່ມັນກວ້າງຢູ່. ເປັນແຕກຕູມ ຕຸ້ມຂຶ້ນບັກແຮງຄັກໆ ນີ້ເດີ ບູມຂຶ້ນເລີຍ. ແຕ່ກໍກາຍເປັນໂຕບັກໃຫຍ່ນີ້ ຍ່າງຂຶ້ນມາຈາກນ້ຳ ຊຶກ ຊຶກ ຊຶກມາເລີຍເດ້ ມາຫາເຮົາ. ອັນຊັ້ນແລ້ວ ມາຮອດຈັກບໍ່ຫຼາຍຫຍັງກໍຟາດເຮົາໂລດ. ນັ້ນແຫຼະ ດີເດ້ ເຮົາຍັງຢູ່ໃນລົມຫາຍໃຈຢູ່. ແຕ່ເປັນຕາສິນກໍກີ່ແຕ່ດົນແລ້ວ ຕາສິນນັ້ນເນາະ ຕາສິນ. ກໍບໍ່ໄດ້ເຮັດຫຍັງ ກໍທຳມະດາຢູ່ສະເພາະທີ່ ແຕ່ມັນກໍລອຍ ເກີດກາຍເປັນມວນດຳໆ ເປັນກ້ອນອຶມລຶມດຳໆ ລອຍຂຶ້ນ ແລ້ວເປັນຄືອີເກຍໃຫຍ່ນີ້ ບັດນີ້ໃຫຍ່ສ່ຳຊ້າງພຸ້ນເດ້ ຕາສິນ ບໍ່ທຳມະດາເດ້. ມັນບິນມາໃສ່ເຮົານີ້ ລົມກໍລົມພັດໄດ້ຈິງໆ ນີ້ເດ້. ລົມປີກມັນນີ້ ເພິບ ເພິບ ເພິບມານີ້ທຳມະດາ ປານຊ້າງ ຊ້າງບິນ ແຕ່ວ່າບໍ່ແມ່ນຊ້າງ ເປັນອີເກຍ ຄ້າງຄາວ. ຜູ້ໃດບໍ່ຮູ້ຈັກຄ້າງຄາວ ກໍນັ້ນເດ້ ນັ່ງຢູ່ຂ້າງໆ ຄ້າງຄາວດັງວີກ ນັ້ນແຫຼະ ບັກໃຫຍ່ອີ່ຫຼີນີ້ ບິນເວີບເວີບມາ. ພວກໃບໄມ້ ງ່າໄມ້ແໝ ຕົກຫັກອີ່ຫຼີນີ້ແຫຼະ ໂປະປະ ໂປະປະລົງມາ ໃບໄມ້ສວາດມາຫາເຮົາຈິງໆ ເດ້. ນັ້ນແຫຼະ ກໍບໍ່ເຮັດອີ່ຫຍັງ ເຮົາກໍເບິ່ງຊື່ໆ ເຫັນຊື່ໆ ແຕ່ວ່າຄວາມຄິດບໍ່ອອກໄປກັບມັນດອກ. ຕອນເຊົ້າມາກໍບໍ່ມີຫຍັງ ແບບເໝືອນປົກກະຕິ ບໍ່ມີງ່າໄມ້ຫັກ ບໍ່ມີລົມພັດໃບໄມ້ ຈັ່ງຊີ້ກໍມີນະ ຫຼາຍແບບ. ບາງທີກໍເປັນດວງໄຟ ສ່ຳຟຸດບອນເດ້ ບາງທີກໍໃຫຍ່ສ່ຳພັດລົມ ເປັນຄືດວງພະຈັນເຕັມດວງ ເຫຼືອງ ລອຍໄປລອຍມາໃຫ້ເຫັນຢູ່ດອກ ເລື່ອນໄປເລື່ອນມາຢູ່ເລື້ອຍ. ກໍມີຢູ່ ຕອນຢູ່ຖ້ຳຜາບິ້ງ ຫຼຽວໄປມັນຊິສ່ຳພັດລົມນີ້ລະ ສ່ຳວົງໃຫຍ່ຂອງພັດລົມນີ້ລະ ລອຍຂຶ້ນໄປ ລອຍເລື່ອນໄປເລື່ອນມາ ກໍເລື່ອນຫາຍເຂົ້າໄປຢູ່ໃນຖ້ຳນັ້ນແຫຼະ ຖ້ຳຜາບິ້ງ ຫຼວງປູ່ຫຍັງ ຫຼວງປູ່ລືມຊື່ແລ້ວລະ ຢູ່ຖ້ຳ ມັນເປັນຖ້ຳຕົງນັ້ນ. ຕອນເຊົ້າເຮົາກໍເຂົ້າໄປເບິ່ງ ມັນກໍມີອີ່ຫຼີ ແລ້ວມັນກໍມີວັດ ວັດຫຼວງປູ່ນັ້ນແຫຼະ. ຄິດໜ້າອອກຢູ່ ແຕ່ວ່າຊື່ບໍ່ອອກ ຫຼວງປູ່ອົງນີ້ ນັ້ນແຫຼະ ໄປເບິດນັ້ນແຫຼະ ຖ້ຳຜາປູ່ໝູ່ນີ້ ຫຼວງປູ່ຄຳດີ ປະພາໂສ ໝູ່ນີ້ກໍໄປ ໄປທົດສອບທົດລອງອັນນັ້ນອັນນີ້. ດຽວນີ້ມີແຕ່ຂີ້ອີເຈຍລະຄືເນາະ ເຕັມຢູ່ ມັນລົງໄປໃນຫັ້ນ ບາງທີກໍນ້ຳຂຶ້ນມາ ບໍ່ມີຄົນທຳຄວາມສະອາດ ຫຼາຍຢ່າງ. ນີ້ເວົ້າໃຫ້ຟັງຊື່ໆດອກ ຄືຖ້າເຮົາມີສັດທາ ມີຄວາມເຊື່ອໝັ້ນໃນຕົນເອງ ໜຶ່ງ ເຊື່ອໝັ້ນໃນທຳຄວາມຈິງຕ່າງໆ ແລ້ວກໍມີປັນຍາ ຄວາມຮອບຮູ້ຕາມຄວາມເປັນຈິງຕ່າງໆ ຮອບຮູ້ໃນສິ່ງທັງຫຼາຍທັງປວງນັ້ນແຫຼະ ແລ້ວກໍມີຄວາມພຽນພະຍາຍາມ ມີຄວາມກ້າ ມີສັດຈະ ແມ່ນບໍ່ນີ້? ແລ້ວກໍມີຄວາມເສຍສະຫຼະຕົວເອງເພື່ອຜູ້ອື່ນໄດ້ ຍ່ອມໄດ້ຮັບທຳອັນອັດສະຈັນແນ່ນອນ ໄດ້ແນ່ນອນ. ແນວບໍ່ເຄີຍເປັນກໍເປັນ ແນວບໍ່ເຄີຍເຫັນກໍເຫັນ ຂອງປະຫຼາດໆເຫັນ. ມັນກໍມີຕາມຕຳລາຕ່າງໆທີ່ເຂົາເຈົ້າຂຽນໄວ້ ພວກກິເລນບໍ ພວກນີ້ນາ ມານິນມັງກອນນັ້ນແຫຼະ ພວກນາກບໍ ພວກຫົງ ຫຼື ກິນນະລີໝູ່ນີ້ ບໍ່ມີ ມັນກໍເຫັນໄປຕາມນັ້ນແຫຼະ ແຕ່ວ່າຊິຈິງຫຼືບໍ່ຈິງ ກໍເຮົາເຫັນຈິງນັ້ນແຫຼະ ມັນກໍຮູ້ໄດ້ແຕ່ເຈົ້າຂອງເອງເນຍ. ຄືຫຼາຍໆຢ່າງໃນມິຕິລຶກລັບ ມັນກໍມີຈິງໆ. ບາງທີເຮົາກໍເຫັນເປັນໝູ່ບ້ານ ເຂົາເອີ້ນບ້ານ ໝູ່ບ້ານຄົນທັນ ມີຫຍັງນັ້ນລະ ດຽວເຮົາເອີ້ນຜີບັງບົດ ຜີບັງບົດນະ ບ້ານລັບແລ ຫຼື ຜີບັງບົດ. ລັບແລແປວ່າມອງໄມ່ເຫັນ ແລນີ້ແປວ່າມອງດູເດ້ ລັບນີ້ແປວ່າໄກ ໄກຈົນມອງໄມ່ເຫັນ ຄຳວ່າບ້ານລັບແລ ແຕ່ວ່າພາສາ ແຕ່ເຮົາເຫັນຢູ່ ບາງທີກໍຍ້າຍບ້ານ ໄຟໄໝ້ ນ້ຳຖ້ວມ ພາກັນຍ້າຍໜີຈາກນ້ຳຖ້ວມ ຈັ່ງຊີ້ກໍມີ. ບາງທີກໍເຫັນເຂົາລົບຕໍ່ສູ້ກັນ ຕໍ່ສູ້ກັນ ແຍ່ງຊິງບ້ານເມືອງ ເປັນເມືອງເກົ່າໆດອກ ຈັ່ງຊີ້ກໍມີ. ນັ້ນແຫຼະ ເອົານຳມາເວົ້າໃຫ້ຟັງ ພໍເກີດກຳລັງໃຈສຳລັບນັກປະຕິບັດວ່າສິ່ງເຫຼົ່ານີ້ມັນມີຈິງຢູ່ ແຕ່ວ່າມັນເປັນຂອງຮູ້ໄດ້ສະເພາະຕົນ ມັນເອົາຖ່າຍຮູບບໍ່ໄດ້. ເວີຍ ມັນກໍຊິໄປມີບໍ່ເນາະ ໂທລະສັບແຕ່ກີ້ກໍເລີຍ ບໍ່ມີເດ້ ແມ່ນມີກໍບໍ່ໄດ້ໃຊ້ເດ້. ພຸດທັງວ່າພວກເຮົາມາຢູ່ນີ້ກະສຸກສະບາຍດີແລ້ວ ເນັ້ນພາວະນາຕົວເອງ ຢູ່ກັບລົມຫາຍໃຈ ຢູ່ກັບຄວາມຮູ້ສຶກໃນກາຍ ໃຫ້ມັນໄດ້ເຖາະ ບໍ່ລຳບາກດອກ ເຂົ້າກິນຢູ່ເບິດມື້ເບິດຄືນກໍໄດ້ເນາະ ແມ່ນບໍ່ລະ? ອາຫານບໍ່ໄດ້ອຶດຢູ່ອຶດກິນດອກ ແຕ່ວ່າຄົນມັນໂລບ ມັນແຍ່ງກັນຄືເກົ່າຫັ້ນແຫຼະ. ຕະກີ້ມັນໄກກັນຫຼາຍ ໃບຍັງກິນໄດ້ກິນ ຊະຊາຍໄປເດ້. ແມ່ນເວົ້າຕາມຄວາມເປັນຈິງ ພະກະດົງກຳມະຖານ ບໍ່ແມ່ນແຕ່ວ່າຊິມາຈັບຜິດແຕ່ວ່າພາກຂອງຂຽວ ຂຸດດິນຟັນໄມ້ຢ່າງດຽວດອກ. ມ້ວນໃສ່ເບິດຫັ້ນແຫຼະ ອີ່ຫຍັງກໍເລີຍ ໃບສົມລົມສົມເລັມ ໝາກພອກ ໝາກຄໍແລນ ນ້ຳເຄືອໄມ້ ອີ່ຫຍັງຕ່າງໆ ຕັດຊະຊາຍຢ່າງໆໄປເລີຍ ວ່າໃດມັນມີນ້ຳກິນ ກິນ ຝາດຈົນຟຽນ ຈົນແຫດຄໍ ແສບທ້ອງກໍຍັງມີ ມີເບິດນັ້ນແຫຼະ. ອັນນີ້ຄືປະສົບການຕ່າງໆ ເອົາມາທຽບໃຫ້ຟັງ. ບໍ່ແມ່ນນັກຕຳລາ ຕຳລາກໍໄດ້ ຕຳລາກໍບໍ່ຢ້ານໃຜຄືກັນໃນໂລກນີ້ ຖ້າວ່ານັກຕຳລາກໍເລີຍ ເນຍ ຕຳລາທີ່ຢ້ານປະສົບການເດີ ນັກຕຳລາ ໄປ ຄືພາມັນເຂົ້າປ່ານີ້ ແລ້ວກັນເລີຍ ນັກຕຳລາ. ເບິ່ງດູ ມຶງຊິຮູ້ຈັກແນວອັນໃດກິນໄດ້ກິນບໍ່ໄດ້ບໍ່? ມຶງຈະເອົາຕົວລອດໃນປ່າໄດ້ບໍ່? ຈັ່ງຊັ້ນແລ້ວ ຮູ້ຈັກໝົດແລ້ວ ມັນນົກ ມັນເຜິ້ງ ມັນເຜິ້ງ ມັນນັ້ນນີ້ ຫຳມັນເອົາມາເຜົາກິນມັນກໍມີເດ້. ຈັ່ງຊັ້ນແລ້ວ ມັນກໍມີຕົວະ ວິທີເອົາຊີວິດລອດໃນປ່າແມ. ດອກກະຈົງ ດອກກະຈຽວ ມັນພໍຮູ້ຈັກຢູ່ດອກເນາະ ແຕ່ວ່າບໍ່ແມ່ນກໍມີເດ້. ທຳມະດາບໍ ເຫັດມັນນະກິນດິບ ລະວັງເດ້ ເຫັດລະງາກຕາຍເດ້ເນາະ ຕາສິນ. ຕາສິນກິນຈັ່ງບໍ່ຕາຍ ລາວບໍ່ຈັກຫຍັງ ລາວບໍ່ຮູ້ຈັກວ່າມັນເບື່ອ ລາວບໍ່ເປັນຫຍັງ ແຕ່ຮູ້ຈັກວ່າມັນເບື່ອ ມັນຊິເປັນໂລດເນາະ. ພູດເຖິງວ່າພວກເຮົານັ້ນນະ ລ້ວນແລ້ວແຕ່ມາເອົາຍອດເອົາຜົນມັນແລ້ວ ຢ່າໄປອັນນັ້ນອັນນີ້ຫຼາຍ ວ່າຍາກວ່າລຳບາກ ແມ່ນບໍ່ລະ? ຕົວນັ້ນເຂົາຮອດບໍ່ມີມຸ້ງຫຍັງໄປເລີຍ ດັນໄປເລີຍ ບາງໝ່ອງກໍຖືກປີງໂຄ້ງແມ. ມັນບໍ່ໄດ້ໂຕໃຫຍ່ເດ້ ແຕ່ມັນເຈາະກິນແຕ່ຍາມໃດກໍມີເດ້ ມັນໄປນຳແຂ້ງນຳຂາ ມືເຮົາກໍມີ. ຊັ້ນແລ້ວ ນອນຢູ່ຈັ່ງຊີ້ ອັນແມງຫຼິ້ນໝາກໍຈັບນຳແຂ້ງນຳຂານຳໜ້າ ເວລາມັນຫຼັບໄປ ຫຼັບກໍແມ່ນຫຼັບທຳມະດາ ໂກນກະກ້າຄືພວກເຈົ້າເດີ. ເຂົາຫຼັບໃນຊານ ອົງຊານຮັກສາໄວ້ຢູ່ແລ້ວ ບໍ່ມີຫຍັງເຂົ້າຫູເຂົ້າຈະມູກໄດ້ ບໍ່ມີຫຍັງເຮັດຫຍັງໄດ້ດອກ. ມັນງູມານອນນຳ ມັນກໍບໍ່ເມືອດອກ ຈັ່ງຊັ້ນແຫຼະ. ເວລາມັນອອກມາຈັ່ງຊີ້ ເຂົາກໍໄປຂອງເຂົາເອງຊະກ່ອນ. ອັນນີ້ໃຫ້ໝັ້ນໃຈໃນອັນໜຶ່ງ ໃຫ້ໝັ້ນໃຈໃນອານາປານະສະຕິ ຊົງຊານ ດ້ວຍການຮູ້ລົມຫາຍໃຈ ດ້ວຍການຈັບຈຸດອະນຸໂລມ ໝູ່ນີ້ແຫຼະ ເວົ້າໃຫ້ໝັ້ນໃຈຢ່າງໜຶ່ງ. ແຕ່ວ່າເລື່ອງປະຫຼາດລຶກລັບນັ້ນມີຢູ່ແລ້ວເປັນປົກກະຕິ ພຽງແຕ່ວ່າກຳລັງຈິດຂອງເຮົານັ້ນຈູນຄື້ນບໍ່ເຖິງກັນຊື່ໆ. ພຽງແຄ່ປະຖະມະຊານກໍຮູ້ໄດ້ ສຳລັບຄົນທີ່ຮູ້ ທຸຕິຍະຊານກໍຮູ້ໄດ້ ຕະຕິຍະຊານກໍຮູ້ໄດ້ ຈະຕຸດຖະຊານກໍຮູ້ໄດ້. ເພັ່ງຢູ່ໃນແຕ່ລະອາລົມ ອາລົມຕາມຄວາມຫຍາບນະ. ພວກ ໂອ້ຍ ງ່າຍໆເນາະ ພະສ່ຳຜີສ່ຳເປດ ແຄ່ປະຖະມະຊານນີ້ກໍຮູ້ໄດ້ແລ້ວລະ ກໍເຫັນໄດ້ແລ້ວລະ ມັນຫຍາບໆໜຶ່ງ ມັນຕໍ່ກັນກັບຄົນນິດໜ້ອຍໜຶ່ງ. ເປດຊະນິດທີ 12 ຕໍ່ກັນງ່າຍໆນີ້ແຫຼະ ໃກ້ຄົນແລ້ວລະ ພວກນີ້ ຫຍາບໆ ເອົາບໍ່? ຜູ້ໃດຢາກເຫັນຊິບອກມັນໄປຫາ. ມັນນັ່ງຢ່ອງຍໍ ຄ້ຳຄ້າງເບິ່ງເຮົາເດ້. ບັດນີ້ກໍລູກຕາຕົກປົກລົງກ່ອນ ກໍຄ່ອຍໆເປື່ອຍໜ້າເປື່ອຍຫົວລົງມາເລື້ອຍໆ ແຂ້ວສາກໆເລີຍບັດນີ້. ແລ້ວກໍຄ່ອຍເຮັດແຂ້ວໂລ່ນທີລະເຫຼັ້ມ ທີລະເຫຼັ້ມ ຈັ່ງຊີ້ແລ້ວ. ຊິເຮັດຈັ່ງໃດລະພວກເຈົ້າ ຖ້າມັນເຫັນແນວນັ້ນ? ແລ່ນເນາະ ຕາສິນ ຢ່າຫວັງວ່າຊິແລ່ນໄດ້. ມີແຕ່ແຂງຕາຍຢູ່ໃນຫັ້ນແຫຼະ. ພວກເຮົານັ້ນເບິ່ງເສີຍ ຕາເຮົາເຫັນ ຄວາມຄິດເຮົາບໍ່ອອກ ຍັງຢູ່ໃນຄວາມຮູ້ສຶກໃນກາຍ. ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ເທິງເປື່ອຍເທິງເໝັນ ເອົາລອງເບິ່ງແມ້ ມັນບໍ່ຫອມເດ້. ແຕ່ມັນບໍ່ຄິດບໍ່ນຶກແລ້ວ ມັນກະບໍ່ອາດສາມາດຊິທຳລາຍຄວາມຮູ້ສຶກໃຫ້ກ້າໃຫ້ກົວອີ່ຫຍັງໄດ້ເລີຍ. ນັ້ນແຫຼະ ທີ່ບອກແຕ່ລະອົງ ທີ່ແມ່ນເດີນຈົງກົມຢູ່ ມັນກະມີມາເດ້ ແນວມື້ນີ້ ຖ້າມັນຊິມີມາແລ້ວຫັ້ນນະ. ຈັ່ງຊັ້ນ ອັນນີ້ບອກວິທີການວ່າ ເຫັນກໍຕາມສັກແຕ່ວ່າ ຢ່າອອກຈາກກາຍ ໝາຍເຖິງລົມຫາຍໃຈມັ້ງ ໝາຍເຖິງຈຸດອຸນາໂລມມັ້ງ ຢ່າອອກ ຖ້າອອກແລ້ວມີແນ່ນອນ ອັນຄວາມກ້າ ຫຼື ຄວາມກົວເກີດແນ່ ພວກນີ້ ວິປະລາດແນ່. ມັນບໍ່ແມ່ນແຕ່ວ່າຂອງໜ້າກຽດໜ້າກົວດອກ ຂອງສວຍງາມກໍມີ. ຢ່າງເຊັ່ນ ພະພຸດທະເຈົ້າຈັ່ງຊີ້ ເຫັນພະພຸດທະເຈົ້າມາສອນທຳນັ້ນນີ້ ບໍ່ໃຫ້ຟັງ ບໍ່ໃຫ້ເຊື່ອ ແຕ່ວ່າໄດ້ຍິນຢູ່. ຄຳວ່າບໍ່ໃຫ້ຟັງ ຄືຢ່າຕັ້ງໃຈຟັງ ບໍ່ຕ້ອງໄປສົ່ງກະແສຄວາມຄິດ ພິຈາລະນາຕາມທີ່ພາບນິມິດນັ້ນບອກ ເຂົ້າໃຈບໍ່ລະ? ນິ່ງຢູ່ຈັ່ງຊັ້ນແຫຼະ ເວົ້າຫຍັງເຮົາກໍຮູ້ຢູ່. ເວລາຫາຍໄປແລ້ວ ເຮົາຈັ່ງມາ ນີ້ເປັນເວລາ ເໝືອນກັບເຮົາຢູ່ກາງວັນຈັ່ງຊີ້ ເຮົາກໍຍັງນັ່ງທົບທວນເອົາກໍໄດ້ດອກ. ມັນກໍແຄ່ນັ້ນແຫຼະ ເນຍ ເຫັນຢູ່. ຈັ່ງວ່າແຕ່ລະຄົນ ແຕ່ລະຄົນ ປະສົບການ ເລົ່າໃຫ້ຟັງ. ເປັນພະພຸດທະເຈົ້າມາສະແດງມັ້ງ ບາງທີກໍເປັນວ່າເປັນພະອະລະຫັນມາສະແດງມັ້ງຫັ້ນນະ ຈັ່ງຊີ້. ແຕ່ເຮົາກໍ ຫູມັນມີໜ້າທີ່ຮູ້ສຽງ ຕາມີໜ້າທີ່ເຫັນ ຈະມູກມັນມີໜ້າທີ່ໄດ້ຮັບກິ່ນໜຶ່ງເດ້. ຖ້າຈິດໄມ່ຄິດໄມ່ນຶກນະ ຢ່າອອກຈາກຄວາມຮູ້ສຶກໃນກາຍ ລົມຫາຍໃຈ ອຸນາໂລມ ໂນບນາບບົນຫົວ ຫຼືມີຄວາມອີ່ມເອີບປີຕິ ນັ້ນແຫຼະ ຊາພະຄຸໂຣ ປີຕິຊາພະຄຸໂຣ ມີຄວາມອີ່ມຢູ່ໃນນີ້ ຢູ່ໃນອົກນີ້ ຜູ້ຢູ່ໃນອົກເດີ ອີ່ມຢູ່ໃນນີ້ ຢ່າໄປຄິດກັບເລື່ອງ ກັບສິ່ງທີ່ເຂົ້າມາກະທົບທາງຕາ ຫູ ຈະມູກນະ ບໍ່ຕ້ອງໄປຄິດນຳມັນ ແນວມັນ ມັນຫຼາຍ. ບັດນີ້ໄປພໍ້ໝູ່ພວກອີກພວກໜຶ່ງ ສີ່ ໄປນຳກັນສີ່ ເພິ່ນເປັນບ້ານຳນິມິດນຳແສງແມ່ນບໍ່? ນຳເອົາແສງທຳ ນຳເອົາແສງໂສດາ ແສງສະກິທາຄາກໍມີ. ໂອ້ຍ ກໍບອກວ່າມັນບໍ່ແມ່ນ ເຮົາມີປະສົບການຫຼາຍກວ່າຢູ່ດອກ ບອກເຂົາວ່າມັນບໍ່ແມ່ນ ມັນບໍ່ເປັນຈິງ. ຢ່າຄິດນຳແສງອັນນັ້ນ ຢ່າຕິດຕາມ ຢ່າເຊື່ອ. ແມ່ນເຮົາຊິເຫັນເປັນພາບນິມິດພະພຸດທະເຈົ້າແບບໃດກໍຕາມ ຢ່າເຊື່ອ ຢ່າທຳຕາມ ໃຫ້ນິ່ງຢູ່ຊື່ໆເສີຍໆ. ມັນກໍວ່າເຮົາບໍ່ເຫັນ ຕົວມັນຖຽງນະ ເຫັນບໍ່? ນຳເອົາແສງໂສດາ ແສງທຳ ແສງທຳ ແສງສີນັ້ນສີນີ້ ປະກາຍແບບນັ້ນແບບນີ້ ຢືນຢັນວ່າຕົວເອງ ວ່າແສງນີ້ ຢືນຢັນວ່າໄດ້ບັນລຸນັ້ນບັນລຸນີ້ ເປັນບ້າ ຕົກພູເຂົາກໍມີ ຍັງບໍ່ຕາຍດອກ ຂຶ້ນກົກໄມ້ກໍມີ ຂຶ້ນກົກໄມ້ທີ່ມັນໄດ້ຫາຄົນມາຕັດໄມ້ຕໍ່ຂຶ້ນໄປເອົາກັນບັກສູງພຸ້ນເວີຍ ມັນຂຶ້ນໄປໄດ້ຈັ່ງໃດ 20-30 ເມັດ ຈັ່ງຊັ້ນແຫຼ້ວ. ອັນຜູ້ຍ່າງເດີນຕາມພື້ນ ຕົກເຫວລະ ໃຄແນ່ກັນກໍບໍ່ເລິກດອກ 9 ເມັດ 10 ເມັດນີ້ ປະມານນັ້ນ ກໍນອນຢູ່ຫັ້ນແຫຼະ ມັນຊິກໍມີ ນັ້ນແຫຼະ. ອັນບອກໄວ້ ຢ່າອອກຈາກລົມຫາຍໃຈ ຢ່າອອກຈາກຄວາມຮູ້ສຶກໃນກາຍ ບອກໄວ້ ຊິເວົ້າເນັ້ນໆຢ້ຳໆຢູ່ຕະຫຼອດດອກ. ເກີດຫຍັງຂຶ້ນ? ຄຳວ່າເກີດຫຍັງຂຶ້ນ ກໍຊິໄປເວົ້າເບິດສູ່ອັນສູ່ແນວກໍບໍ່ເບິດດອກ ມັນຫຼາຍປານນັ້ນ. ເກີດຫຍັງຂຶ້ນກໍຕາມ ໃຫ້ພວກເຈົ້າລີບກັບເຂົ້າມາສູ່ລົມຫາຍໃຈຢ່າງລວດເລັວ ບໍ່ຕ້ອງໄປຄິດນຶກຫາເຫດ ບໍ່ຕ້ອງໄປຫາຜົນ ນິ່ງຢູ່ຕົງນີ້ແຫຼະນະ. ຍິ່ງທຳມະດາແລ້ວ ເພິ່ນໄປພາວະນາແມ່ນເປັນກຸ່ມກໍຊ່າງ ມັນກໍຢູ່ໃຜຢູ່ມັນ ເພິ່ນກໍຢູ່ຫ່າງໆກັນເດ້. ແຕ່ຫາກໄດ້ຍິນສຽງຮ້ອງຢູ່ດອກ ເວລາເພິ່ນຮ້ອງ ເອີ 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 ກັນເດີ. ໂອ້ຍ ໜັກເຂົ້າ ໜັກເຂົ້າ ໂອ້ຍ ມັນເປັນແມ່ງ ກູໜີປະພວກນີ້ກໍໜ້າ ບັດໄປຜູ້ດຽວຕົວະ. ນັ້ນແຫຼະ ຫຼາຍອັນຫຼາຍແບບ ນີ້ພູດເຖິງ ເວລາຄົນຊົງຊານມັນເຫັນນີ້ ຂອງພວກເຮົາບໍ່ໄດ້ຫຼັບຕາເນາະ ພວກເຮົາບໍ່ໄດ້ນັ່ງຢູ່ກັບທີ່ ແຕ່ວ່າພວກເຮົາຢູ່ໃນຄວາມຮູ້ສຶກຕົວ ແມ້ຂະນະທີ່ເດີນໄປ ກໍເລີຍເອີ້ນວ່າເດີນຈົງກົມກໍຕາມ ເດີນທຳສະມາທິ ເດີນເພື່ອໃຫ້ຈິດຕັ້ງໝັ້ນ ຕັ້ງໝັ້ນຕັ້ງຕົງໃນ ລົມຫາຍໃຈກັບອຸນາໂລມນີ້. ບາງທີກໍຜູ້ຊຳນານແລ້ວກໍບໍ່ມີລົມຫາຍໃຈ ແຕ່ຂຶ້ນອຸນາໂລມເລີຍ ເນືອງ ນິ່ມໆ ໜ່ວງໆ ກາງໜ້າຜາກເລີຍ ກາງຫົວເລີຍ. ບາງທີມັນກໍຊຶມເຂົ້າໄປເໝືອນກັບຢູ່ໃນກາງສະໝອງ ບາງຄົນກໍຊຶມເຂົ້າໄປເໝືອນກັບຢູ່ໃນລະຫວ່າງກະດານໜ້າຜາກ ນີ້ກະດານໜ້າຜາກ ຫົວກະໂຫຼກກະດານໜ້າຜາກເຮົານີ້ແຫຼະ. ເພິ່ນມັນກໍເລື່ອນມາຢູ່ລະຫວ່າງທ່າມກາງອົກ ອີ່ມເອີບຈັ່ງຊັ້ນ ນັ້ນແຫຼະ ເປັນຈັ່ງຊັ້ນ ກໍຢູ່ຈັ່ງຊັ້ນ ເດີນກໍຕາມ ຢືນກໍຕາມ ນັ່ງກໍຕາມ ນອນກໍຕາມ ຢູ່ຈັ່ງຊັ້ນ. ພະຍາຍາມ ເວລາມັນເຫັນພາບນິມິດຕ່າງໆ ຊີ້ ກໍຈະຄິດ ແຕ່ຄິດ ຄວາມຮູ້ສຶກນີ້ຫາຍທັນທີໂລດ ຫາຍໂລດ. ຄວາມຮູ້ສຶກໜ່ວງໆ ບົນໜ້າຜາກກໍຕາມ ລົມຫາຍໃຈມື້ນີ້ຫາຍເບິດ ເພາະຄວາມຄິດເຮົາຊິໄປປຸງແຕ່ງກັບພາບຜີ ພາບພະ ພາບຫຍັງກໍແລ້ວແຕ່ ມີທຸກແບບນັ້ນແຫຼະ ເບິດທຸກແບບທີ່ໄປເຫັນມາ ກໍເລີຍບອກຍອດມັນໂລດ ແຕ່ລະຄົນ ບອກເອົາວ່າຢ່າໜີອອກຈາກຄວາມຮູ້ສຶກໃນກາຍ. ບາງຄົນກໍຢູ່ກັບລົມຫາຍໃຈໄດ້ ບາງຄົນກໍຢູ່ກັບອຸນາໂລມ ບາງຄົນກໍຢູ່ກັບຄວາມຮູ້ສຶກບົນຫົວ ກະດານໜ້າຜາກ ກາງສະໝອງ ຫຼື ໜ້າອົກ. ແມ້ກະທັ່ງອາການຕ່າງໆ ທີ່ມັນເກີດຂຶ້ນໃນຄວາມຮູ້ສຶກທາງກາຍເຮົາເດີ ກາຍມັນກໍມີໜ້າທີ່ຮັບຮູ້ ສຳຜັດ ຮູ້ສຶກ ຈັກວ່າລະ ບາງທີຄືວ່າເໝືອນກັບເຂັມແທງເຮົາເດີ ດຽດ ດຽດ ໝ່ອງຫັ້ນໝ່ອງນີ້ ກາງຝ່າເທົ້າມັ້ງ ສົ້ນນ່ອງມັ້ງ ປາຍຕີນມັ້ງ ຫຼືເລັບເທົ້າມັ້ງ ດຽດມາໂລດເດ້ ຈົນວ່າຂາທົກພຸ້ນລະ ວ່າທຳມະດາ ທົກຂາປັບໂລດເດ້ ປະຕິກິລິຍາເອຟເຟັກເລີຍລະ ປັບໂລດ. ແຕ່ວ່າຢ່າຄິດນຳມັນ ນີ້ບອກໄວ້ວ່າ ສະຫຼຸບວ່າບໍ່ຕ້ອງຄິດນຳ ບໍ່ຕ້ອງໄປຫາເຫດຫາຜົນໃດໆທັງສິ້ນ ຢູ່ກັບຄວາມຮູ້ສຶກໃນກາຍ ອັນເປັນລົມມັ້ງນະ ລົມຫາຍໃຈ ອຸນາໂລມ ວາມຮູ້ສຶກບົນຫົວມັນ ຢູ່ໃສນີ້ ມັນແລ້ວແຕ່ມັນຊິທິ່ມ ແລ້ວແຕ່ມັນຊິແທງໄປດອກ. ບາງທີກໍເໝືອນມືໃຫຍ່ໆ ເຢັນໆ ມາຈັບລົງໄຫຼ່ເຮົາໝັ້ງ ມາເປິກາງຫຼັງເຮົາໝັ້ງ ຫຼືຈັບຂາເຮົາໝັ້ງ ໃຫ້ຂານີ້ເຢັນ ເໝືອນກັນກັບມືແຊ່ນ້ຳແຂງແໝ ມາກຳ ກຳຂາກໍຕາມ ກຳໄຫຼ່ກໍຕາມ ເປິໃສ່ຫຼັງເຮົາກໍຕາມ ແບບນັ້ນ. ແລ້ວກໍກາຍມັນກໍມີໜ້າທີ່ຮັບຮູ້ຄວາມຮູ້ສຶກວ່າຮ້ອນ ວ່າໜາວ ແມ່ນບໍ່ລະ? ແຕ່ວ່າຈິດເຮົາໄມ່ຄິດໄມ່ນຶກ ບາດນີ້ຄວາມຮູ້ສຶກໃນຕົວເລິກຄືເວທະນາ ພໍໃຈກັບໄມ່ພໍໃຈເກີດຂຶ້ນໄມ່ໄດ້. ນີ້ແຫຼະຈັ່ງວ່າໃຫ້ຢູ່ສ່ຳນີ້ ເລີຍບອກວ່າໃຫ້ເອົາຄວາມຮູ້ສຶກ ຄຳວ່າອາສະວະນີ້ ເປັນຕົວທຽບຕົວເອງ ອາສະວະ ອາລົມທີ່ຍັງຄ້ອງຢູ່. ຄົນທີ່ມີອາລົມທີ່ຍັງຄ້ອງຢູ່ ກໍຕ້ອງເກີດຈາກການຄິດ ການຄິດກໍຕ້ອງເກີດຈາກການອາໄສນິມິດເກົ່າໆ ຫຼືເລື່ອງເກົ່າໆ ສັນຍາເກົ່າໆ ສັນຍາ. ເມື່ອເຮົາບໍ່ຄິດບໍ່ນຶກ ບໍ່ປຸງບໍ່ແຕ່ງ ຄົນເຮົາມັນເຂົ້າໃຈດອກ ຖ້າເຮົາເຫັນດຳຄືລືຢູ່ ເປັນຜີ ເຮົາກໍຮູ້ຢູ່ດອກວ່າຜີ ແຕ່ວ່າເຮົາບໍ່ຄິດ ຈັ່ງຊີ້ນາ. ເມື່ອບໍ່ຄິດບໍ່ນຶກ ບໍ່ປຸງບໍ່ແຕ່ງແລ້ວ ກ້າກັບກົວກໍເກີດຂຶ້ນມາໄດ້ນະ ອາລົມພໍໃຈ ແລະ ໄມ່ພໍໃຈກໍເກີດຂຶ້ນມາໄດ້ ມັນກໍດັບຫັ້ນຕົວະ. ອັນແລ້ວ ເພິ່ນກໍວ່າດັບ ດັບຄິດນັ້ນນະ ຫຼືຢຸດຄິດປຸງແຕ່ງ. ເມື່ອຢຸດຄິດປຸງແຕ່ງໄດ້ແລ້ວ ເວທະນາພໍໃຈບໍ່ພໍໃຈເກີດຂຶ້ນມາໄດ້ ພົບກໍດັບ. ວ່າວິນຍານນີ້ແປວ່າຜູ້ຮັບຮູ້ແຫ່ງຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ ອາສະວະກໍຂາດ. ເຮັດໄປເລື້ອຍໆ ເຮັດໄປເລື້ອຍ ກໍຊິເຫັນຫຍັງເຖາະ ບໍ່ໄດ້ແຄ່ວ່າແຕ່ຜີໜ້າຕາໜ້າກຽດໜ້າກົວຢ່າງດຽວດອກ. ສັດປະຫຼາດຕ່າງໆກໍມີມາໃຫ້ເຮົາເຫັນຫຼາຍອັນຫຼາຍແບບ. ບໍ່ແຄ່ນັ້ນ ພວກນາງຟ້າມື້ນີ້ກໍມີ ເຮົາເອີ້ນວ່ານາງຟ້າ ຫຼື ພູມມະເທວະດາ ຫຼື ລຸກຂະເທວະດາ ມື້ນີ້ອອກມາຈາກຕົ້ນໄມ້ໃຫ້ເຫັນກໍມີ. ແຕ່ວ່າຈະຄິດຈະນຶກອີ່ຫຍັງກັບມັນ ບອກໝ່ອງມັນສຸດວ່າ ພະຍາຍາມຮັກສາຄວາມຮູ້ສຶກໃນກາຍເອົາໄວ້. ຂອງພວກນີ້ ພວກໄປປ່ານຳກັນຫຼາຍໆ ຈັກມັນພາກັນເຫັນຫຍັງບໍ່ບຸແລ້ວ ກໍຊິມີຢູ່ດອກ. ແຕ່ວ່າຊິບໍ່ດຸເດືອດຄືເຮົາ ເພາະວ່າເຮົາໄປຜູ້ດຽວ. ໄປນຳຄົນ ໄປນຳໝູ່ຫຼາຍໆ ນະລຳຄານ. ຫຸຍ ຍັງແມ່ນແມງຫຍັງເນາະ. ແຕ່ວ່າເຂົາກໍຕັ້ງວັດຂອງເຂົາແລ້ວລະ ຢູ່ຈັງຫວັດນ່ານ 100 ກວ່າໄຮ່ແລ້ວລະ. ຢູ່ໃນວັດກໍອາດຊິມີຢູ່ 10 ກວ່າອົງຢູ່. ເຂົາກໍຢາກໃຫ້ໄປຢູ່ ແຕ່ວ່າໝ່ອງໃດເຮົາສ້າງແລ້ວ ເຮົາບໍ່ໄປຢຽບອີກ. ຈັກມັນເປັນຫຍັງ ເຮົາລືມທາງ ມີແຕ່ໄປຂ້າງໜ້າ ບໍ່ໄປດອກ. ພາກັນເຮັດຕົວຕັ້ງ ຕ້ອງເປັນອາຈານພໍແຮງແລ້ວເນາະ. ຈັ່ງຊັ້ນແຫຼະ ກໍບໍ່ເຮັດເອົາເອງຕົວະບາດນີ້. ຢູ່ພະເຍົາ ໄດ້ 100 ກວ່າໄຮ່ແລ້ວລະ ທີ່ພາກັນຢູ່ນັ້ນນະ ຮັກສາປ່າ ປູກປ່າ ເຮັດນັ້ນເຮັດນີ້ ເຮັດໄປ ເຮັດໄປຕາຍນັ້ນແຫຼະ ບໍ່ໄດ້ເຮັດໄປແມ່ງຫຍັງດອກເນາະ. ໂອ້ຍ ແຕ່ຊິໄປເຈີຜາດໂຜນຫຼາຍອັນຫຼາຍຢ່າງ. ນີ້ແຫຼະ ຈຶ່ງບອກວ່າມັນບໍ່ແມ່ນແຄ່ວ່າມານັ່ງເວົ້າເອົາຊື່ໆເດ້. ມັນຜ່ານມາຫຼາຍກວ່ານັ້ນອີກເດ້ ທີ່ຈິງຫັ້ນນະ. ເກັບກ່ຽວປະສົບການເລື້ອຍມາ ແລ້ວກໍມັນຄົນເຄີຍທຸກຍາກລຳບາກ ມັນຜ່ານຄວາມທຸກມາແລ້ວ ມັນຊິປ່ຽນກາຍເປັນຄົນທີ່ແຂງແກ່ງ ອົດທົນ ມັນຈະກາຍເປັນຄົນທີ່ອ່ອນໂຍນ ແລະ ມີເມດຕາໄປໃນໂຕເລີຍ. ມັນຊິບໍ່ຢາກໃຫ້ຜູ້ໃດລຳບາກ ຈັກວ່າລະ. ຄົນທີ່ ຈັ່ງວ່າ ຖ້າຊິປຽບຢ່າງໜຶ່ງ ຄົນທີ່ຖືກລັງແກ ຊິເຮັດໃຫ້ເຮົາເຂັ້ມແຂງ. ຄົນທີ່ລັງແກເຮົາ ເຮົາຊິເຂັ້ມແຂງດ້ວຍຕົວເຮົາເອງຂຶ້ນມາ. ຄົນທີ່ຜ່ານເຫດການຕ່າງໆນານານັ້ນແຫຼະ ປັນຍາກໍເກີດຂຶ້ນ ເພາະວ່າການໄດ້ຜ່ານເຫດການ ຈາກປະສົບການຕ່າງໆ. ຈັ່ງວ່າຫຼາຍໆແບບ. ສຳລັບພວກເຮົາມາຢູ່ນີ້ແລ້ວນະ ພຽນພະຍາຍາມທີ່ຊິຮັກສາສະຕິ ຢູ່ກັບລົມຫາຍໃຈ ຢູ່ກັບຄວາມຮູ້ສຶກໃນກາຍຢ່າງດຽວໂລດນະ. ຢ່າໄປຈົ່ມເຖາະ ບໍ່ມີເນັດນັ້ນເນາະ ບໍ່ມີສັນຍານເນັດ. ມັນເປັນອຸປະສັກກັບການປະຕິບັດທຳຢູ່ບໍ່ ສັນຍານເນັດນີ້ນະເນາະ. ຈົນເຖິງຂັ້ນມາຕໍ່ວ່າໃຫ້ເຮົາອີກ ໂອ້ຍ ອີຫ່າມຶງເອີຍ ບໍ່ມີສັນຍານເນັດຊື່ໆ ມັນບໍ່ໄດ້ກ່ຽວກັນເດ້ກັບໝ່ອງ ມາຮັກສາຫູດັງເຈົ້າຂອງຊື່ໆ ອັນນັ້ນກໍບໍ່ດີຫຍັງ. ຮ້ອນໂພດ ອັບໂພດ ຫ້ອງນ້ຳກໍບໍ່ດີ ຢາກໄດ້ໂຖ ຢາກໄດ້ຊັກໂຄກ ກົດເອົາ. ໂອ້ຍ ຈັ່ງມັນເກີດມາແມ່ງ ຈັ່ງມັນເປັນປານນັ້ນເນາະ ມີເບິດເອົາໂລດ. ການຢູ່ ການເປັນຢູ່ໃນຄວາມກິນນີ້ ມັນກະມັນສັນໂດດແລ້ວລະ ມັນພໍໄດ້ແລ້ວລະ ຫຍັງກໍດີນະ. ເຄື່ອງໃຊ້ຂອງສອຍສຳລັບໝູ່ພະກໍເລີຍ ຄົນກໍຕາມ ພະກໍຕາມ ທີ່ຢູ່ນີ້ ມັນເລີຍເຖີດເບິດລະ ອີ່ຫຍັງກໍດີນະ. ຈັ່ງວ່າໃຫ້ເບິ່ງຄຳວ່າສະມະຖະແປວ່າຫຍັງ? ຄຳວ່າສະມະຖະ ຄຳວ່າສັນໂດດ ຄຳວ່າໃຊ້ຕາມສິ່ງທີ່ມີນີ້ ແລ້ວມັນມີແຕ່ແນວດີໆເດ້ເນາະ. ເປັນຊັ້ນລະ ມີທຸກຢ່າງ. ແຕ່ວ່າຖ້າມັນມີຫຼາຍແລ້ວ ຢ່າເລືອກ ໃຫ້ເບິ່ງກິເລດ ຄວາມຢາກຂອງເຈົ້າຂອງພາຍໃນນຳ. ບໍ່ແມ່ນມີໃຫ້ເລືອກລະເລືອກເອົາ ສີນັ້ນກໍບໍ່ດີ ສີນີ້ກໍບໍ່ດີ ດຽວກໍເນື້ອຜ້າ ຫຍັງ ມັດສະລິນບໍ ຫຼື ມິດຊະລິນບໍ ເນື້ອຜ້າ ມີແຕ່ຢາກເດີນທາງໄກ ເລີຍເອີ້ນເນື້ອຜ້າມັດສະລິນ. ທີ່ຈິງມັນເອີ້ນວ່າມັດສະລິນເນາະ ເຮົາເອີ້ນພວກມິດສະລິນ. ເຂົ້າໃຈວ່າຕາສິນ? ມິດສະລິນນີ້ມັນແມ່ນຫຍັງ ເຈົ້າວ່າ? ຢາງລົດເດ້ ແມ່ນບໍ່ລະ? ພວກບ້າ ພວກພວງໄປທາງໜ້າ ເຮົາເລີຍເອີ້ນ ສູຫາເອົາແຕ່ຜ້າມິດສະລິນນັ້ນແຫຼະວ່າ ຢາງລົດ ບໍ່ໄດ້ເອົາມັດສະລິນ. ບາງຄົນກໍ ບ້າ ເອົາຊັນຟໍໄລ ວ່າເດ້ ຍ້ອມຜ້າຢູ່ວ່າຊັ້ນ. ໂອ້ຍ ແລ້ວບໍ່ເບິ່ງກິເລດຕັນຫາໃນເຈົ້າຂອງ. ບາດນັ້ນຄັນເວົ້າເລື່ອງວິໄນເຂັ້ມຂຸ້ນເນາະ ແຕ່ວ່າບໍ່ເວົ້າເລື່ອງຕັນຫາ. ນີ້ເດ້ຫົວໜ້າ ອັນ ຜ້າດຳປະຄຳໃຫຍ່ ນີ້ ປູ່ສີ ດ່າຜູ້ເຖົ້າກວ່າໝູ່ລະ. ຜູ້ໃດເຖົ້າກວ່າໝູ່ລະ ຜູ້ນັ້ນຖືກເນາະ. ທ່ຽງໜັກປະຄຳພາລົ້ມຫົວຟາດພື້ນໃຫ້ກູແດ່ແມ່ວ່າ ແກ້ງຜ້າດຳປະຄຳໃຫຍ່ ໄມ້ເທົ້າກໍລືສີຕາໄຟອີກພຸ້ນເດ້. ດຽວນີ້ວາງແລ້ວວ່າໜັກ ໄປບໍ່ໄຫວແລ້ວ ໄມ້ເທົ້າຊິເຂົ້າລົ້ມທັບຄໍຕາຍ. ຈັ່ງຊັ້ນລະ ຫຼາຍແບບ. ໝູ່ພິກສຸສົງເຮົາກະສຶກສາພະວິໄນ. ພະວິໄນນີ້ເປັນເຄື່ອງປະສານສະໝານມິດໃຫ້ຢູ່ນຳກັນໄດ້ ໂດຍບໍ່ໄດ້ທະເລາະເບາະແວ້ງກັນນະ. ເວລາຄຸຍກັນກໍເອົາຕາມອາວຸໂສ ຜູ້ໃດເກີດກ່ອນ ຄືຄົນບວດກ່ອນໄດ້ເກີດກ່ອນ. ແຕ່ວ່າກໍເບິ່ງດີໆນຳ ເກີດກ່ອນກໍບໍ່ຈັກຄວາມ ບໍ່ຈັກທີບຈັກແດນກໍມີເດ້ເນາະ. ແຕ່ວ່າກໍເລີຍວ່າເອົາວິໄນນັ້ນແຫຼະມາເປັນເຄື່ອງຕັດສິນ ເວລາຄຸຍກັນທະເລາະກັນເລື່ອງນັ້ນເລື່ອງນີ້. ຖ້າເວົ້າຕາມພະວິໄນບໍ່ທະເລາະ ຖ້າເວົ້າຕາມໃຈເຈົ້າຂອງ ເອົາຕາມອາລົມເຈົ້າຂອງທະເລາະ ທະເລາະກັນແນ່ນອນ. ນັ້ນແຫຼະ ຈັ່ງວ່າເນັ້ນຢ້ຳໃຫ້ທຸກອົງເດີ ສຶກສາພະວິໄນເດີ ເພາະພະວິໄນເປັນເຄື່ອງຮັກສານັກບວດ ຮັກສາໃຫ້ຢູ່ດ້ວຍກັນປົກກະຕິ ບໍ່ໃຫ້ທະເລາະກັນ. ສະນັ້ນນັກບວດຈະຕ້ອງຮັກສາ ແລະ ສຶກສາພະວິໄນ ແລ້ວກໍກະທຳຕາມ. ນັ້ນແຫຼະເອີ້ນວ່າທຳ ຈະຮັກສາຜູ້ປະພຶດທຳເອງ. ຜູ້ລຸ້ນພີ່ບໍ່ສຶກສາກໍມີ ແລ້ວກໍບໍ່ເອົາຕາມໃຈເຈົ້າຂອງ ອົມພູມໄປອວດໃສ່ເຂົາກໍມີເດ້. ນັ້ນແຫຼະ ກໍບໍ່ໄດ້ວ່າເດ້ ບວດໃໝ່ບວດເກົ່າກໍຕາມ ສິ່ງບໍ່ຄວນປະໝາດກໍສີ່ຢ່າງເນາະ. ພິກສຸສາມະເນນນ້ອຍແມ້ບວດພຽງວັນດຽວກໍສາມາດບັນລຸໄດ້ເດ້. ກໍບໍ່ໄດ້ວ່າໝ່ອງນີ້ ແຕ່ຈັ່ງໃດກໍຊ່າງ ກໍຕ້ອງເຄົາລົບກັນໂດຍພະວິໄນ. ຜູ້ໃດບວດກ່ອນ ຄືເຂົາຖາມວ່າ ອັນຜູ້ນີ້ເປັນອະລະຫັນແລ້ວ ແຕ່ວ່າ ອັນ ມາໄຫວ້ພະທີ່ມີອາຍຸພັນສາຫຼາຍກວ່າ ພະທີ່ມີອາຍຸພັນສາຫຼາຍກວ່າເປັນບາບບໍ່ ຊັ້ນ? ບໍ່ເປັນ ບໍ່ເປັນເດີ. ແຕ່ວ່າເນນນີ້ເປັນອະລະຫັນ ພະອັນນີ້ເປັນ ເອົາເວົ້າງ່າຍໆ ຄືອຸປັດຊານັ້ນລະ. ຂະໜາດພະໂປທິຕະ ທີ່ເພິ່ນປຽບທຽບວ່າ ຮຽກວ່າພະໃບລານເປົ່າ. ເນນນັ້ນເປັນລູກສິດ ເນນທຳຕາມຄຳສອນ ເນນນັ້ນບັນລຸອະລະຫັນ ແຕ່ວ່າເນນນັ້ນກໍກາບອຸປັດຊາເປັນທຳມະດາ. ນີ້ກໍປຽບທຽບໃຫ້ຟັງ ທີ່ເຂົາຖາມນັ້ນແຫຼະ. ອັນຜູ້ຖືກກາບບາບບໍ່ ຊັ້ນ? ບໍ່ບາບ. ແຕ່ວ່າເຂົາເຈົ້າເອົາຕາມພະວິໄນ ຂອງບາງຢ່າງກໍອາໄສສົມມຸດ ສົມມຸດກໍເດີນຫາວິມຸດ ເພາະວ່າຊີວິດມັນຍັງມີຢູ່ ກາຍມັນຍັງມີຢູ່ ມັນກໍຕ້ອງອາໄສສົມມຸດເປັນເຄື່ອງຢູ່ນຳກັນ ກໍມີຄວາມເຄົາລົບອ່ອນນ້ອມເຊິ່ງກັນແລະກັນຕົວະ. ຕອບໃຫ້ແລ້ວເດີ ບໍ່ບາບ. ຄືອຸປັດຊາຍາສາມະເນນນີ້ແຫຼະ ພະໂພທິຕະນີ້ແຫຼະ ນັ້ນແຫຼະ ເນນເປັນອະລະຫັນ ແຕ່ວ່າອຸປັດຊາຍາອາຈານບໍ່ທັນໄດ້ເປັນຫຍັງ ກໍຖາມ ກໍເລີຍໃຫ້ໃຊ້ຂໍ້ອຸປະໄມປຽບທຽບເອົາເອງວ່າບໍ່ບາບ ມັນເປັນຈັ່ງຊັ້ນດອກ. ຫຼາຍໆຢ່າງ ສິ່ງທີ່ບໍ່ຄວນປະໝາດສີ່ຢ່າງ ຢ່າວ່າກະສັດ ກະສັດ ແມ້ແຕ່ຕາແລກເກີດກະຊ່າງ ຢ່າໄປປະໝາດ ໄປກ່າວຕູໄປໃສ່ຮ້າຍ ຫຼືເຫັນເປັນເລື່ອງສະໜຸກສະໜານ ຄຶກຄະນອງ ເວົ້າຫຍອກເວົ້າຫົວໄປ ເວລາເຂົາໂມໂຫ ເຂົາສັ່ງປະຫານໄດ້ເລີຍຄືກັນ ແມ່ນບໍ່ລະ? ຢ່າວ່າກະສັດ ງູ ເຫັນມັນໂຕນ້ອຍໆ ສ່ຳໄສ້ເດືອນ ຢ່າຄິດເດ້ວ່າມັນຊິບໍ່ມີພິດ ມັນກໍກັດຕາຍໄດ້ເລີຍ. ໄຟແມ້ມີປະມານນ້ອຍ ແຄ່ຫົວໄມ້ຂີດ ກໍສາມາດເຜົາບ້ານເຜົາເມືອງໄດ້ຢ່າງໃຫຍ່ຄືກັນ. ແລ້ວກໍພິກສຸໜຸ່ມສາມະເນນນ້ອຍ ແມ້ບວດພຽງວັນດຽວກໍບໍ່ໃຫ້ປະໝາດ ເພາະວ່າຫຼາຍອົງນັ້ນນະ ຖ້າເຮົາເວົ້າເລື່ອງພຸດທະການ ບາງອົງເພິ່ນກໍເປັນໂສດາ ສະກິດາຄາມາແລ້ວ ບາງອົງກໍອະນາຄາມາເລີຍ ບວດເຂົ້າໄປນິດໜ້ອຍ ມື້ດຽວສອງມື້ກໍບັນລຸເລີຍກໍມີ. ນັ້ນແຫຼະ ທີ່ຈິງບໍ່ໃຫ້ປະໝາດ ໝາຍເຖິງວ່າບໍ່ໃຫ້ໄປຕຳໜິຕິເຕືອນຜູ້ນັ້ນຜູ້ນີ້ດອກ ເອົາສະເພາະເຈົ້າຂອງໂລດ. ມັນຕຳໜິແລ້ວ ເຈົ້າຂອງກໍບໍ່ໄດ້ດີຂຶ້ນເດັ່ນຂຶ້ນ ຫຼືໄປນິບພານເລີຍດອກ ແມ່ນບໍ່ລະ? ແມ່ນຜູ້ຖືກຕຳໜິ ກໍບໍ່ວ່າມັນເຂົາຊິປຶ້ງຂຶ້ນໄປເລີຍເໝືອນກັນ. ນັ້ນແຫຼະ ຈຶ່ງບອກວ່າ ບໍ່ໃຫ້ທຸກຄົນໄປປະໝາດ ຫຼືປະໝາດຊຶ່ງກັນແລະກັນ. ຄວາມປະໝາດກັບເຈົ້າຂອງເອງ ຖ້າໄປປະໝາດກໍເປັນຄວາມປະໝາດຂອງເຈົ້າຂອງເອງ. ແລ້ວກໍວ່າ ຢາກໃຫ້ເຂົ້າໃຈພວກພິກສຸສາມະເນນນ້ອຍໆ ທັງຫຼາຍນັ້ນແຫຼະ ຖືວ່າຢູ່ນະສຸກສະບາຍດີແລ້ວ ພາວະນາເອົາເຖາະ ເອົາສະເພາະຕົວເອງເລີຍ ບໍ່ຕ້ອງໄປດີ້ນລົນຂົນຂວາຍໃນຄວາມເປັນຢູ່ອີ່ຫຍັງອີກ. ອາຫານນີ້ມີສົມບູນດີ ທີ່ພັກອາໄສກໍສົມບູນດີ ຫ້ອງນ້ຳຫ້ອງໃນສົມບູນດີ ມັນບໍ່ໄດ້ຄືເພິ່ນໄປດອກນາ ມັນບໍ່ມີຫ້ອງນ້ຳເດ້ ຈັກຊິກິນຢູ່ຈັ່ງໃດໄມ່ຮູ້ ໄປ ໃຈມັນພາໄປ ໄປ ໄປສະແຫວງຫາ ໄປເພື່ອໃຫ້ມັນເຫັນ ໄປເພື່ອໃຫ້ມັນຮູ້ຂອງມັນເອງ ໄປເພື່ອພອກພູນປະສົບການຕົນເອງ. ທຸກມື້ນີ້ມັນໄປຍາກແລ້ວ ປ່າກໍມີເຈົ້າຂອງ ໄປຍາກ ສັງຄົມກໍເຫັນພະນີ້ເກີດກາຍເປັນມະຫາໂຈນແລ້ວ. ເປັນຜູ້ຮ້າຍໃນສັງຄົມແລ້ວ ມັນເລີຍໄປຍາກ. ອັນນັ້ນເຮົາມີທີ່ຢູ່ອາໄສເນາະ ເຮັດເອົາແຕ່ຢູ່ນີ້ກໍໄດ້ດອກ. ແມ່ນໄປກໍໄປໝ່ອງທີ່ມີຜູ້ປົກປ້ອງຄຸ້ມຄອງໃຫ້ກັນໄດ້ ຈັ່ງຊີ້ກໍໄປ. ທີ່ຈິງເຮົາຢາກໃຫ້ໄປທຸກປີ ແຕ່ວ່າບັດນີ້ມັນມີບັນຫາ ພວກເຝົ້າໄມ້ໄວ້ຂາຍມີບັນຫາ ເອີ້ນປ່າໄມ້ແຫຼະ ພວກນັ້ນ ເຮົາບໍ່ເຫັນຄ່າຂອງເຂົາເລີຍເດ້ ພວກນີ້ເຝົ້າໄມ້ໄວ້ຂາຍຊື່ໆນະ. ແຕ່ເວົ້າເລື່ອງປ່າໄມ້ນີ້ ບໍ່ມີຄ່າສຳລັບເຮົານະ ຜູ້ໃດຊິວ່າມີຄ່າກໍມີ ວ່າແລ້ວແຕ່. ຕັ້ງແຕ່ມີປ່າໄມ້ມານະ ປ່າໄມ້ຫາຍເນາະ ມີແຕ່ຕົ້ນໄມ້ບັກໃຫຍ່ໆ ແຕ່ໂຄດພໍ່ໂຄດແມ່ ມັນກໍຍັງບໍ່ເກີດທັນ ມັນກໍຍັງໄປຫາຕັດຂາຍໄດ້ ເຫັນບໍ່ລະ? ນັ້ນແຫຼະ ແຕ່ຊາວບ້ານຕັດມັນບໍ່ໄດ້ມີກຳລັງຕັດປານນັ້ນ ນີ້ໄມ້ຈິກໄມ້ນີ້ທຳມະດາ ພໍໄດ້ເຮັດເຮືອນກໍແລ້ວດອກ. ແຕ່ປ່າໄມ້ຢູ່ໃນພູເຂົາເປັນຫົວໂລ້ນເລີຍ ເປັນພູເປັນລູກເປັນລູກເລີຍນະ. ເບິ່ງພາກເໜືອພາກນັ້ນພາກນີ້ ເບິ່ງດີໆເດີນະ ພວກນີ້ ແຕ່ມັນຮັກຕົ້ນໄມ້ອີ່ຫຼີ ຄືມັນຮັກເມຍມັນນັ້ນ ຕັດບໍ່ໄດ້. ຖ້າເຂົາຮັກສາເຖິງຂັ້ນວ່າເໝືອນກັບຮັກສາເມຍເຈົ້າຂອງ ເພິ່ງແຕ່ງງານກັນໃໝ່ໆນີ້ເນາະ. ໂອ້ຍ ເວົ້າມາແລ້ວສູນ ຈະປາດຄໍມັນຖິ້ມພວກນີ້. ແຕ່ມັນມີຫາແມ່ມັນດອກ ວິທີແກ້ ໂດຍບໍ່ຕ້ອງໄປຈ້າງມັນເສຍເງິນເດືອນດອກ ພວກປ່າໄມ້ນັ້ນນະ. ມອບໜ້າທີ່ໃຫ້ແກ່ຊຸມຊົນໃກ້ຄຽງ ບ້ານນັ້ນ ຕຳບົນນັ້ນ ອຳເພີນັ້ນ ຈັງຫວັດນັ້ນໆ ແລ້ວກໍແບ່ງເຂດການດູແລ ໂດຍໃຫ້ຊາວບ້ານຊ່ວຍກັນປົກປັກຮັກສາ ຊ່ວຍກັນດູແລ ໃຫ້ຕັກເຕືອນຊຶ່ງກັນແລະກັນ ເພາະປ່າໄມ້ນັ້ນ ພູເຂົານັ້ນ ເປັນແຫຼ່ງອາຫານ ເປັນຊັບພະຍາກອນ ເປັນທີ່ ເປັນຫົວໃຈຂອງໂລກ. ເຫັດກໍຢູ່ໃນຫັ້ນ ອາຫານຂອງຢູ່ຂອງກິນ ອັນເກີດຈາກປ່າກໍຢູ່ໃນຫັ້ນ ບໍ່ວ່າຊິນົກ ໜູ ປູ ປີກ ກະຕ່າຍ ໄຂ່ ມົດແດງ ກໍຢູ່ໃນຫັ້ນແຫຼະ. ບາດນີ້ກໍມອບໜ້າທີ່ໃຫ້ກັບຊຸມຊົນ ໝູ່ບ້ານ ຕຳບົນ ອຳເພີ ຈັງຫວັດ ພູເຂົາເທືອກເຂົາພູພານ ເອົ້າ ເຂດນີ້ເນາະ ກາລະສິນເນາະ ເຂົາວົງເນາະ ມອບໜ້າທີ່ ເຂົາດູແລຮັກສາດີກວ່າພວກປ່າໄມ້ໄປຕັດຂາຍພຸ້ນ ແມ່ນບໍ່ລະ? ນັ້ນແຫຼະ ບອກວິທີແກ້ໃຫ້ ບໍ່ໄດ້ສັ່ງຈ້າງເລີຍ. ລະວັງວ່າຊາວບ້ານນະດູແລດີກວ່າອີກ. ແມ່ນເຂົາໄປລັກຕັດຈັ່ງຊີ້ ຊາວບ້ານແຕ່ລະລຽກໄລ່ຕົວກັນມາ ແມ່ນບໍ່ລະ? ເຂົາກໍຮູ້ຈັກໂພດດອກວ່າໃຜເປັນໃຜຢູ່ໃນໝູ່ບ້ານນັ້ນທີ່ໄປຕັດ. ຄົນແປກໜ້າເຂົ້າມາປຶບ ບໍ່ກ້າ ຢາກວ່າລະ ເຈົ້າຄົນຊາວບ້ານນັ້ນແຫຼະ. ນັ້ນແຫຼະວິທີ ບໍ່ຕ້ອງຈ້າງຫາແມ່ງດອກປ່າໄມ້ ແລ້ວມັນໜີຫັ້ນ. ຕັ້ງແຕ່ມີປ່າໄມ້ມາ ພູເຂົາຫົວໂລ້ນເບິດເນາະ. ໄປນະ ເປັນໂຄງການລັດຖະບານ. ເວລາເຂົາຕັດເຫັນບໍ່ ຕົ້ນບັກໃຫຍ່ ບັກໃຫຍ່ ລົດອັນເທຣເລີທີ່ໄປຂົນໄມ້ນັ້ນ ສອງຕົ້ນ ສາມຕົ້ນ ນີ້ ມັນໃຫຍ່ກະຂະໜາດນັ້ນ. ແຕ່ກໍໄປຕີຕາ 4-0/2569 ຫຍັງກໍຕີຕາເດ້ ວ່າຖືກກົດໝາຍວ່າຊັ້ນ. ກົດໝາຍແມ່ງບໍ່ແນວຈັ່ງຊັ້ນເນາະ ທຳລາຍທຳມະຊາດ ອັນເປັນແຫຼ່ງຊັບພະຍາກອນອາຫານ. ຕົ້ນນ້ຳລຳທານກໍຢູ່ໄດ້ ກໍນັບຕ້ອງອາໄສປ່າໄມ້ຄືກັນ. ຝົນຕົກມາໄດ້ກໍຕ້ອງອາໄສປ່າໄມ້ເໝືອນກັນ. ແຫຼ່ງອາຫານຕ່າງໆ ບໍ່ວ່າເຫັດ ບໍ່ວ່າຫອຍ ບໍ່ວ່າໜູ ຫຼືອາຫານແຫຼ່ງໃນຫັ້ນແຫຼະນະ. ໄຂ່ມົດແດງມື້ນັ້ນ ປ່າໄມ້ໄປຫາຈັບຄົນແຍ່ໄຂ່ມົດແດງ ຈັກມັນເລື່ອງຈິງບໍ່ຈິງດອກວ່າເນາະ. ຖ້າມັນຈັບຈິງໆ ໂຄດພໍ່ໂຄດແມ່ມຶງເອີຍເນາະ ຈັບຫາແມ່ມຶງບະ ລູກເຂົາອີແຕກໝາ. ເປັນຕາງຶດຫຼາຍ. ໂຊຜົນງານຊີ້ນບົວແດງ ມັນອາດຊິໄດ້ຮັບລາງວັນໂນເບວເນາະ ຈັກຊິສາຂາແມ່ຫຍັງດອກພວກນີ້. ນັ້ນແຫຼະວິທີແກ້ ມອບໃຫ້ຊຸມຊົນທີ່ໃກ້ຄຽງ ແຕ່ລະທີ່ແຕ່ລະທີ່ ພວກເຮົາປູກຝັງຈິດໃຕ້ສຳນຶກໃນຄວາມຮັກສາປ່າຕົວະ. ຕົ້ນໄມ້ເຮັດໃຫ້ເກີດລຳທານແຫຼ່ງອາຫານ ແລະ ສົມບູນ. ຕົ້ນໄມ້ປ້ອງກັນໄຟ ປ້ອງກັນລົມ ປ້ອງກັນຟ້າ ປ້ອງກັນນ້ຳຖ້ວມໄດ້ທັງນັ້ນ. ຕົ້ນໄມ້ ປ່າໄມ້ເປັນແຫຼ່ງພືດພັນທັນຍາຫານ. ຄວາມສົມບູນຢູ່ທີ່ຕົ້ນໄມ້. ຫົວໃຈຂອງໂລກຄືອາກາດ ອອກຊີເຈນເກີດຈາກຕົ້ນໄມ້ ຈັກວ່າລະ. ໃຫ້ຊຸມຊົນໝູ່ບ້ານນັ້ນໆ ຊ່ວຍກັນປ້ອງກັນ ແລະ ດູແລຮັກສາຕົວະ. ບໍ່ຕ້ອງຈ້າງປ່າໄມ້ນີ້ ເອົາໄວ້ຫາແມ່ງຫຍັງເນາະ ຟັນຄໍມັນຖິ້ມ. ຟັງໄວ້ເດີ ອະທິບໍດີກົມປ່າໄມ້ກໍເລີຍ ຫຼືພວກປ່າໄມ້ຄິດວ່າເຈົ້າຂອງມີອຳນາດ ເຂົ້າວັດໃດວັດໃດນີ້ ບໍ່ຖອດຮອງເທົ້າ ປານວ່າມັນກຸມຊະຕາຊີວິດເຂົາ. ມຶງມານີ້ ກູຊິຟັນຄໍມຶງຂາດ ດາບກູກໍມີ. ມຶງມານີ້ ກູເອົາມຶງຈິງໆລະ ລູກເຂົາອີສັນດານປຶກນີ້. ນັ້ນແຫຼະ ເຫັນຢູ່ນຳທາງກະຊ່າງເດີ ເຮົາຕີເລີຍ. ຖ້າມັນຕັດມາອາຊີບປ່າໄມ້ນີ້ ພວກນີ້ມັນໄປຫາຫຍັງນັ້ນ ຖ້າເຫັນຄົນຕັດໄມ້ນຳໄຮ່ນຳນານີ້ ແລ່ນກະຈໍເຂົ້າໄປຜິດກົດໝາຍ ແລ້ວໄປເກັບເງິນເຂົາ 200 300 ດີບໍ່ດີເອົາຄ່າເຫຼົ້າກັບເຂົາແດ່ ເອົາຂໍໄກ່ກິນເຫຼົ້ານຳເຮືອນນຳເຂົາ ກໍເຮົາເຫັນຈັ່ງຊີ້ແໝເນາະ. ກໍເລີຍວ່າຊິມີຫາແມ່ງຫຍັງນັ້ນແຫຼະ. ຜູ້ໃດມີຜົວເປັນປ່າໄມ້ກໍປາມັນ ຈັກບໍ່ລະ ມັນຊິພາຕົກນະລົກ ມັນບໍ່ມີຫຍັງເດ້. ແຕ່ເຫັນນຳທາງກໍຕີໂລດເດີ ປືນຍິງໂລດ ພວກນີ້ຈັ່ງຊັ້ນແຫຼະ. ມີຄ່າແມ່ຫຍັງດອກ ພາສາອັນຈັ່ງຊັ້ນຊື່ໆ. ໂອ້ ມັນເປັນສັດຕູກັນມາແຕ່ສະໄໝພຸດທະການຕົວະ ມັນທຳມະດາເດ້. ນັ້ນແຫຼະ ຕ້ອງເປັນອີ່ຫຍັງ ຖ້າເວົ້າກັບພວກນີ້ ມັນເຫັນແຕ່ແນວຈັ່ງຊີ້ແໝເນາະ. ຕຳຫຼວດກໍຄືກັນ ໄປຫາຈັບແຕ່ຄົນທຸກຄົນຍາກ ຕຳຫຼວດກໍດີ. ມັນຟັງຢູ່ວ່າພວກຫ່ານັ້ນ ສູຟັງຢູ່ຫັ້ນ ກູກຳລັງດ່າສູ ສະແຕກແດກເຫຼົ້າເຂົ້າມາແລ້ວ ດຽວກູຫາຄ່າຈ່າຍເຫຼົ້າເອງ ແລ່ນໄປຄວັກເອົານຳຄົນທຸກໆຍາກໆເນາະ. ເມື່ອເຮົາໄປຕີແມ່ງໂລດຫຍັງໃນໂຮງພັກນີ້ກໍດີເນາະ. ແຕ່ວ່າເຂົາດີ ແຕ່ຖ້າພູດເຖິງວ່າເຂົາດີກວ່າປ່າໄມ້ ຕຳຫຼວດ ປ່າໄມ້ນີ້ສ່ຳຍຸງ ພວກນີ້ດີກວ່າຫຼາຍ. ຜູ້ເຂົາຊ່ອຍປະຊາຊົນກໍມີຢູ່ ຕຳຫຼວດເດີ. ຍ້ອງຢູ່ດອກ ໝ່ອງຍ້ອງກໍດີ ແຕ່ວ່າຖ້າຕີກັນຂ້າກັນນັ້ນ ຢ່າຝັນວ່າຕຳຫຼວດຊິມາ ຜູ້ຮັກສາສັນຕິລາດ ເຂົາເອີ້ນຜູ້ຮັກສາຄວາມສະຫງົບ ຂ້າກັນຕາຍແລ້ວ ສະຫງົບຮຽບຮ້ອຍ ບາດນີ້ລົດຕຳຫຼວດຈັ່ງເວວໆໆມາເດ້. ຄືໃນໜັງຫັ້ນແຫຼະ ໜັງຈັ່ງໃດກໍແນວນັ້ນແຫຼະເນາະ. ເຊັ່ນວ່າຕັດສິນໃຈວ່າ ຕອນຕີຕອນຂ້າກັນ ຢ່າໄປແກ້ງເຂົາເດ້ ເຂົາບໍ່ມາເດ້. ຕອນນີ້ເຫດການຈັ່ງໃດນັ້ນ ສະຫງົບຮຽບຮ້ອຍແລ້ວ ມາ ຖືແຟ້ມຖືເຟິມມາ ເອົາອັນຫຍັງລະ ຄາດເຫຼືອງໆມາຜູກໝ່ອງຫັ້ນໝ່ອງນີ້ ຖ່າຍຮູບປຸບໆປັບໆ. ແຕ່ວ່າເຂົາກໍມີຄ່າກວ່າປ່າໄມ້ຢູ່ ເຂົາໄປເຫັນປ່າໄມ້ມີຄ່າ ເພິ່ນຕັດໄມ້ຂາຍ ໂອ້ໂຫ ທີລະພັນຊຸງ ແສນຊຸງ ລ້ານຊຸງ ໄຫຼລຶມໆເຂົ້າໄປເນາະ. ເອົາແມ່ນບໍ່ຊັ້ນ? ແຕ່ປ່າໄມ້ບໍ່ອະນຸຍາດໃຫ້ຕັດ ຕັດບໍ່ໄດ້ເດ້ ແມ່ນບໍ່ລະ? ນັ້ນແຫຼະ ເຮົາບໍ່ໄດ້ຢ້ານເດ້ ຄວາມຈິງເນາະ. ຕັດສິນມາໂລດ ເຖິງບໍ່ມາ ກູກໍນຳໄປຕີມຶງຢູ່ໃນໝ່ອງສຳນັກງານປ່າໄມ້ຢູ່. ບໍ່ເຫັນວ່າຊິພິເສດຫາແມ່ຫຍັງດອກ ກິນເງິນເດືອນພາສີປະຊາຊົນຊື່ໆ. ບາງພວກກໍເອົາປືນໄປນຳ ໄປຫາຍິງເອົາສັດໄດ້ມາກິນ. ນັ້ນແຫຼະ ເຫັນບໍ່ ເຂົາຂຸດແຮ່ ເຂົາຂຸດນັ້ນຂຸດນີ້ຢູ່ ແຕ່ນຳປ່ານຳດົງ ມັນບໍ່ມີຕາ ມັນກໍບໍ່ໄປຈັບເນາະ. ເອົາຂະເໝນບຸກເຂົ້າມາ ເອົາເທິງປ່າໄມ້ ເອົາເທິງຂີ້ດິນ ຄືບໍ່ໄປຈັບບຸ? ເພິ່ນໄປຈັບອັນຄົນແຍ່ໄຂ່ມົດແດງ ໄດ້ຮັບລາງວັນໂນເບວສາຂາໃດບຸ? ເວົ້າມາແລ້ວເວົ້າເຕັມທີ່ໂລດ ສາພວກບໍ່ມີປະໂຫຍດ ແລ່ນຫາເກັບເງິນເຂົາຂຸດດິນຂາຍມື້ນີ້ ເອົາ ກໍອາຊີບເຂົາເນາະ. ເວົ້າຕາມຄວາມຈິງນັ້ນແຫຼະ ໄປຊີ້ໜ້າກໍຖືກຄືກັນ ຕາມທີ່ເຮົາເຫັນຢູ່ນີ້ ບັກນີ້ລະ ນີ້ເອົາເງິນເຂົາ 2000 ບັກນີ້ລະ ຖືກ ເປັນຫຍັງຊິບໍ່ຖືກ? ບາງທີມັນໄປຫາດັກ ມັນໄປເຄຍເດີຢູ່ຮ້ານອາຫານ ເຄຍຫາແມ່ງຢູ່ຮ້ານອາຫານ. ພໍແຕ່ວ່າຂອງຫຼວງພໍ່ມານົບຕົວວ່າຊັ້ນ ໂທຫາກໍບໍ່ຕິດ ຕັດສາຍຖິ້ມ ນຳໄປຫາຢູ່ໃນໜ່ວຍນັ້ນກໍບໍ່ເຫັນເນາະ. ເບິ່ງແດ່ ກູພາມັນຖືກຕີນວ່າ ພວກນີ້ ຄວາມຍຸຕິທຳບໍ່ມີ ຄວາມໝັ້ນຄົງບໍ່ມີ. ສະນັ້ນທຸກຄົນຕ້ອງເພິ່ງຕົນເອງ ເຂົ້າໃຈບໍ່ລະ? ຊຸມື້ນີ້ບໍ່ມີຄວາມໝັ້ນຄົງ ໜ່ວຍງານລັດຖະການເຊື່ອຖືບໍ່ໄດ້. ພວກເຮົາຕ້ອງປົກປ້ອງຕົນເອງເດີ. ຕາຍຄືເກົ່າລະ ເຮັດຈັ່ງໃດກໍໄດ້ ສະອອນຫີແມ່ມຶງເນາະ. ນັ້ນແຫຼະ ແຕ່ພະພຸດທະເຈົ້າເພິ່ນກໍຍັງເວົ້າຢູ່ເດ້ລະ. ເພິ່ນວ່າໄປປາບໂຈນກະບົດຊາຍແດນ ມີເດຍລະຖີນອກສາສະໜາກຸ່ມໜຶ່ງ ແຕ່ວ່າດ້ວຍຄວາມເຫັນແກ່ຕົວຂອງຂ້າລາຊະການ ເວົ້າເຕັມໆວ່າ ຄວາມເຫັນແກ່ຕົວຂອງພະເຈົ້າປັດເສນ ເຫັນແກ່ສ່ວຍ ເຫັນແກ່ຜົນປະໂຫຍດລາຍໄດ້ຂອງຕົວເອງໃນສະໄໝນັ້ນ ເຂົາເອົາທອງຄຳມາໃຫ້ນີ້ ຫ້າເຫຼັ້ມກວຽນ ເງິນອີກ ແລະ ຂອງໃຊ້ສອຍຕ່າງໆ ລວມແລ້ວ 15 ເຫຼັ້ມກວຽນ. ເຂົາຂໍຢູ່ໝ່ອງຫັ້ນໝ່ອງນີ້ ໃຫ້ເຂົາຢູ່ ທີ່ເຂົາຢູ່ນັ້ນກໍຢູ່ໃກ້ໆກັນນັ້ນແຫຼະ ກັບວັດເຊຕະວັນ ແລະ ວັດຂອງວັດເຊຕະວັນນັ້ນແຫຼະ. ເມື່ອເຂົາຊິຊ່ອງສຸມກຳລັງ ເຂົາຊິຊ່ອງສຸມກຳລັງໄວ້ ເພື່ອຊິທຳລາຍໃນພຸດທະສາສະໜາກໍຖືກ ແຕ່ວ່າເຂົາອາໄສຄວາມເຫັນແກ່ຕົວຂອງເຈົ້າເມືອງ ຄືພະເຈົ້າປັດເສນ ກໍເລີຍປ່ອຍອະນຸຍາດໃຫ້ເຂົາສ້າງນັ້ນສ້າງນີ້ ເລີ່ມກໍ່ກຳລັງໜູນຂຶ້ນ. ສຸດທ້າຍແລ້ວ ພະພຸດທະເຈົ້ານັ້ນ ບອກໃຫ້ພະອານົນໄປບອກເຖິງອັນຕະລາຍໃນພາຍຂ້າງໜ້າທີ່ຊິເກີດຂຶ້ນ. ພະອານົນເຂົ້າໄປຕາມເຖິງໃນວັງເຖິງສອງຄັ້ງ ບໍ່ມາ ຈັກວ່າລະ ເພາະຄວາມເຫັນແກ່ຕົວຂອງພະເຈົ້າປະເສນ ຕະຫຼອດທັງພວກປຸໂຣຫິດ ແລະ ເສນາອາມາດກໍໄດ້ຮັບເໝືອນກັນເດ້. ເຂົາເອົາໃຫ້ທົ່ວເຖິງຢູ່. ສຸດທ້າຍແລ້ວພະພຸດທະເຈົ້າໄປເອງເດ້ ເພາະວ່າເພິ່ນມອງເຫັນໄພອັນຕະລາຍເຫຼົ່ານັ້ນ. ເພິ່ນມອງເຫັນ ກໍບອກມະຫາບໍພິດໄປຮັບສ່ວຍ ໄປຮັບສິນບົນ ແລ້ວກໍປ່ອຍໃຫ້ຄົນຊຶ່ງຊິເປັນສັດຕູຄູ່ອາຄາດ ຕະຫຼອດທັງອະລິ ທີ່ສາມາດທຳລາຍບ້ານເມືອງຂອງມະຫາບໍພິດເອງ. ບໍ່ໄດ້ແຄ່ວ່າຊິມາທຳລາຍໃນພຸດທະສາສະໜາແຫ່ງເຮົາຕະຖາຄົດ, ແມ້ບ້ານເມືອງຂອງມະຫາບໍພິດເອງ ເມື່ອເຂົາຊ່ອງສຸມກຳລັງໄດ້ມາກພໍພຽງແລ້ວ ແມ່ນແຜ່ນດິນຂອງມະຫາບໍພິດກໍຢູ່, ຢ່າວ່າແຕ່ລູກເມຍ, ຢ່າວ່າແຕ່ຫຼາຍໆຢ່າງທີ່ເກີດຂຶ້ນ. ມະຫາບໍພິດເພິ່ງຕະໜັກໃຫ້ເຫັນໄພອັນຕະລາຍກັບສິ່ງນີ້ດ້ວຍ ແລ້ວເພິ່ນກໍກັບ ເພິ່ນວ່າ. ມາຄິດເບິ່ງ ໂອ້ ກູນີ້ປ່ອຍເພາະຄວາມເຫັນແກ່ຕົວ, ເຫັນແກ່ທອງຄຳຫ້າເຫຼັ້ມກວຽນ, ເຫັນແກ່ເງິນຫ້າເຫຼັ້ມກວຽນ ແລ້ວກໍຂອງໃຊ້ຂອງສອຍຫ້າເຫຼັ້ມກວຽນ ລວມ 15 ຕະຫຼອດທັງພວກເສນາອາມາດຕ່າງໆ ກໍໄດ້ຮັບສິນບົນເໝືອນກັນ. ປິດປາກກັນ ກິນນຳກັນ ມັນຈັ່ງບໍ່ວ່າໃຫ້ກັນເນາະ. ແຕ່ວ່າມອງບໍ່ເຫັນໄພອັນຕະລາຍໃນພາຍພາກໜ້າ. ເມື່ອພະສາສະດາໄປເຕືອນ ບາດນີ້ກໍຄິດເຖິງຈິງໆເດ້ ບາດນີ້ ໂອ້ ຖ້າມັນຊ່ອງສົງບັນລັງມາໄດ້ ມັນຂ້າກູ ມັນກໍຊິເອົາລູກເອົາເມຍກູຕົວະ ນັ້ນ ເຫັນບໍ່ລະ? ນີ້ລະແຮງຜັກດັນ ຈັກວ່າ ມັນເລີຍກ້າຂ້າ. ກໍເລີຍວ່າ ພວກປ່າໄມ້ ຖ້າມັນຮັກຕົ້ນໄມ້ຄືເມຍມັນ ບໍ່ມີຜູ້ໃດຕັດໄດ້ເນາະ ຕາສິນ. ແມ່ນບໍ່ລະ ເຈົ້າວ່າ? ແຕ່ງງານກັນດຳເດືອນນີ້ ບຸ້ຍ ມັນຫວງແພງກັນຄືຫຍັງນີ້ເນາະ. ຄືຕາສິນນັ້ນແຫຼະ ຝົນຕົກເອົາເຍາະເອົາເຍາະ ໄດ້ກໍຂ້າມຖະໜົນໄວໆໄປຫາກັນ. ໄວ້ມັນແຕ່ງຊ້ຳບໍ່ລະ? ມັນຫຼອຍກ່ອນບໍ່ເຈົ້າ ແມ່ນບໍ່? ແມ່ນຄັກປານຫຍັງກໍໄດ້ ເອົາໂລດ ຢູ່ນຳກັນຢູ່ດອກ. ນັ້ນແຫຼະ ເພິ່ນກໍມອງເຫັນໄພອັນຕະລາຍຕົງນີ້ໃນພາຍພາກໜ້າ ແຕ່ຖ້າພຸດທະເຈົ້າບໍ່ບອກ ບໍ່ ກໍຄວາມເຫັນແກ່ຕົວນັ້ນແຫຼະ ຊິທຳລາຍຕົວເອງ. ເມື່ອມອງເຫັນໄພແລ້ວກໍວາງແຜນໃຫ້ສັນຕະຕິອຳມາດຕົວະ ໄປທຳທ່າວ່າໄປປາບໂຈນກະບົດຊາຍແດນວ່າຊັ້ນ. ເຂົາຊ່ອງສຸມບັນລັງເປັນແສນກວ່າແລ້ວເດ້ນະ. ໃກ້ຊິທຳການບາງຢ່າງໄດ້ແລ້ວນະ. ຊິໄດ້ລະ ເຂົາຈະກະບົດນັ້ນແຫຼະ ເຂົາຊິກະບົດເຂົ້າໄປຂ້າເຈົ້າເມືອງ ຍຶດເອົາເມຍ ຍຶດເອົາລູກ ຍຶດເອົາຜູ້ໃດບໍ່ທຳຕາມ ເຂົາຈະຂ້າໃຫ້ເບິດ. ກໍເລີຍມອງເຫັນໄພໄປນຳ. ເອົ້າ ກໍໃນເມື່ອມັນມາອາໄສຢູ່ເມືອງຂອງເຈົ້າຂອງແທ້ໆ ບາດນີ້ ຢູ່ໃນເມືອງໂກສົນນັ້ນແຫຼະນະ ຂ້າເຂົາແລ້ວ ຊັບສົມບັດທັງຫຼາຍກໍຕົກເປັນຂອງເຈົ້າຂອງເອງຢູ່ແລ້ວ ໂດຍປະລິຍາຍ ແມ່ນບໍ່ລະ? ຊິມາໃຫ້ເຂົາຊ່ອງສຸມກຳລັງເພື່ອຊິມາຂ້າເຈົ້າຂອງເຮັດຫຍັງ? ສຸດທ້າຍກໍເລີຍໃຫ້ສັນຕະຕິອຳມາດນຳກຳລັງທະຫານໄປ. ບໍ່ໄດ້ດົນເດ້ລະ ຂ້າຕາຍເບິດເລີຍ ແລ້ວກໍຂົນຊັບສົມບັດມາແນ່ ກໍຊິໄປອີ່ຫຍັງ ຈັ່ງຊັ້ນແຫຼະ. ແຕ່ນະ ສັນຕະຕິອຳມາດຊະນະມາແລ້ວນະ ເພິ່ນກໍລ້ຽງສະຫຼອງໄຊຊະນະໃຫ້ເຖິງເຈັດມື້ນັ້ນແຫຼະ. ໃນມື້ທີເຈັດ ປະທານນາງຄົນໃນວັງນັ້ນລະໃຫ້ຜູ້ໜຶ່ງ. ຮອດມື້ທີເຈັດ ນາງນັ້ນຕາຍຊ້ຳ. ເພິ່ນເສຍໃຈຫຼາຍທີ່ ຕອນນັ້ນຊິ 40 ກວ່າເດ້ ສັນຕະຕິອຳມາດຢູ່ 40 ກວ່ານີ້ແຫຼະ ພໍດີກຳລັງລົບກໍເກັ່ງກ້າພວກນີ້. ແຕ່ວ່າສຸດທ້າຍນາງລຳຂອງເພິ່ນຕາຍຊ້ຳ. ຕອນເຊົ້າພໍດີສະເຫຼັງເງງຢູ່ເທິງຄໍຊ້າງພຸ້ນລະ. ມັນເມົາ ເມົາເຮັດອີ່ຫຍັງສະເຫຼັງເງງ ເຫັນພຸດທະເຈົ້າກັບພະອານົນໄປບິນທະບາດ. ແຕ່ວ່າກໍຍົກມືໄຫວ້ຢູ່ເດ້. ນັ້ນແຫຼະ ພຸດທະເຈົ້າໄດ້ຍິ້ມຂຶ້ນ. ມື້ນີ້ສັນຕະຕິອຳມາດຊິບັນລຸອະລະຫັນວ່າຊັ້ນ. ພະອານົນກໍຫຼຽວເບິ່ງໜ້າແລ້ວ ມັນແມ່ນບໍ່ ເມົາສະເຫຼັງເງງຈັ່ງຊັ້ນນັ້ນແຫຼະ. ນັ້ນແຫຼະ ແລ້ວກໍເປັນຕາມນັ້ນຕົວະ. ພໍນາງສະໜົມອັນນັ້ນຕາຍແລ້ວກໍ ໂອ້ຍ ບໍ່ມີຜູ້ໃດຊິປອບໃຈໄດ້ ແລ່ນໄປຫາພະພຸດທະເຈົ້າ. ພຸດທະເຈົ້າສະແດງທຳສີ່ຄຳ ສີ່ບົດ ສີ່ບາດ ບັນລຸອະລະຫັນ ບັນລຸອະລະຫັນແລ້ວກໍຕາຍຕອນນັ້ນແຫຼະ. ນັ້ນແຫຼະ ຂອງບາງຢ່າງກໍຢ່າຢ້ານຫຼາຍ. ຂ້າຕາຍເປັນແສນຕົວະ ກໍຍັງບັນລຸອະລະຫັນໄດ້ຢູ່ ຈັກບໍ່ລະ? ບອກທາງອອກໃຫ້ ບອກທາງອອກໃຫ້ເດີ. ຕາບໃດທີ່ເຮົາບໍ່ທຳອະນັນຕະລິຍະກຳ ມີສິດບັນລຸອະລະຫັນເບິດ. ອະນັນຕະລິຍະກຳເທົ່ານັ້ນ ຫ້າມສະຫວັນແລະນິບພານ ນອກນັ້ນບໍ່ຫ້າມກໍແລ້ວກັນ ຂຶ້ນຢູ່ກັບໂຕເຮົາ. ຖ້າອະນັນຕະລິຍະກຳແລ້ວມັນບໍ່ໄດ້ ອັນນີ້ມັນເປັນກຳອັນໜັກ ມັນສໍ່ເຂົ້າໃສ່ຄວາມຄິດຕ່າງໆ ຜຸດເກີດໃຫ້ເຮົາຮ້ອນກະວົນກະວາຍ ບໍ່ອາດສາມາດຈະເຂົ້າສູ່ຄວາມສະຫງົບໄດ້. ຟັງທຳກໍບໍ່ເຂົ້າໃຈ ຄົນພວກນີ້ ເຫັນບໍ່ລະ? ອາຊາດສັດຕູນັ້ນນະ ອາໄສພະພຸດທະເຈົ້າທຳນິກທັນເຫທະນະກຳໃຫ້ ບໍ່ຊັ້ນກໍແສນພະພຸດທະເຈົ້າຄືກັນນັ້ນແຫຼະ ກວ່າຊິພົ້ນອອກຈາກກຳອັນນັ້ນ. ອະນັນຕະລິຍະກຳນີ້ ແຕ່ຂ້າພໍ່ທຳມະດາທີ່ບໍ່ແມ່ນອະລິຍະໂສດາຂຶ້ນໄປແລ້ວກໍ ມັນກໍເປັນອະນັນຕະກຳຢ່າງຮຸນແຮງຢູ່ແລ້ວ. ອັນນີ້ພໍ່ກໍມາເປັນພະໂສດາອີກຕ່າງຫາກ ເປັນອະລິຍະອີກຕ່າງຫາກ ເຂົ້າໃຈບໍ່ລະ? ມັນເລີຍໜັກຕົວະ. ພຸດທະເຈົ້າເລີຍບອກວິທີໃຫ້ ແຕ່ລະມື້ແຕ່ລະເວັນເຈົ້າຢ່າຢູ່ຊື່ໆ ເຈົ້າຕ້ອງຫາເຮັດສິ່ງທີ່ມັນເປັນກຸສົນ ໃສ່ບາດ ຫຼືຕັ້ງໂຮງທານ ຫຼືພະຍາຍາມບຳລຸງແມ່ໝູ່ພິກສຸສົງທັງຫຼາຍ ຕະຫຼອດທັງໃນການຂ້າງໜ້າຊິມີການຮ້ອຍລຽງ ຈົດຈາລຶກບັນທຶກເປັນພະໄຕປິດົກ ໃຫ້ດູແລໝູ່ພິກສຸສົງທັງເບິດ ຢ່າໃຫ້ຂາດຈົນກວ່າຊິແລ້ວສິດສິ້ນ ພຸ້ນນະ. ນັ້ນແຫຼະຄືວິທີ ຄືບໍ່ໃຫ້ມັນສະໝອງວ່າງ ຄືຕ້ອງເຮັດ ຕ້ອງເຮັດ ຕ້ອງເຮັດຢ່າງດຽວ ຈຶ່ງຢູ່ໄດ້. ຈັ່ງຊັ້ນຕົວະ ລາວຈຶ່ງຢູ່ໄດ້ນະ. ແຕ່ກຳມັນກໍລົດລົງມາຢູ່ດອກ ເຫຼືອ 10,000 ພະພຸດທະເຈົ້າຈັ່ງຊິພົ້ນຈາກນະລົກ. ໂອ້ຍ ແຕ່ພະພຸດທະເຈົ້າດຽວກັນບໍ່ແຮງແລ້ວນະ ຕັດສິນ. ແຕ່ເຮົາບໍ່ຕົກນະລົກຢູ່ດຽວນີ້ ກໍຍັງພໍແຮງຢູ່ ຈະໄປເວົ້າຫຍັງກັບຜູ້ຕົກນະລົກເນາະ. ຄືເວົ້າ ແຕ່ວ່າເວົ້າແນວຄົນບໍ່ເຫັນນຳ ຈັ່ງຊັ້ນ ລອງເຖິງ ພູດເຖິງວ່າ ໃນເມື່ອບ້ານເມືອງ ພວກຂ້າລາຊະການກໍບໍ່ອາດສາມາດໄວ້ວາງໃຈເຊື່ອຖືໄດ້ນະ ເພາະເຂົາກໍເຫັນແກ່ໂຕຂອງເຂົາເອງ ຈ້ອງແຕ່ຊິກິນ ຈ້ອງແຕ່ຊິເອົາປຽບຢ່າງດຽວ. ເຂົາບໍ່ໄດ້ຮູ້ເດ້ ຂ້າລາຊະການແປວ່າຫຍັງ ຜູ້ຮັບໃຊ້ປະຊາຊົນເດ້. ຈັ່ງຊັ້ນແຫຼະ ແຕ່ວ່າໃຊ້ ວ່າຕຳຫຼວດ ບໍ່ວ່າທະຫານ ຫຍັງກະຊ່າງທີ່ຢູ່ໃນຂ້າລາຊະການ ຫາວິທີກິນໄດ້ເບິດນັ້ນແຫຼະ. ແຕ່ຄູກໍຍັງກິນງົບອາຫານນັກຮຽນເລີຍ ທັງໆທີ່ບໍ່ເປັນຕາເຮັດຈັກເມັດ. ເຂົາຍົກໃຫ້ສະຖາບັນຄູເດ້ອັນໜຶ່ງເປັນທີ່ເຄົາລົບເນາະ. ຈັ່ງຊັ້ນລະ ຫຼາຍຢ່າງ ເວົ້າໃຫ້ຄົນຢ້ານແຕ່ບາບຫຼາຍເຖາະ. ເຮົາຍັງບໍ່ຢ້ານ ຕອນນະລົກເຮົາກໍລຶ້ງກັນບໍ່ແຮງແລ້ວລະ. ແຕ່ຊິນເຈົ້າຊິນນຳຂ້ອຍວ່ານະລົກຫັ້ນ ເຫັນບໍ່ ຂ້ອຍໄປເອົາສາຍັນມາຈາກນະລົກ ຂ້ອຍຍັງເອົາມາໄດ້ ລຶ້ງກັນບໍ່ລະ? ຈັ່ງຊັ້ນກໍເອົາຕີນເດ້ ຕ້ອງໄປຈຸ່ມເອົາຂຶ້ນມາ ເຕະຂຶ້ນມາເລີຍ ເຫັນບໍ່? ຈັ່ງຊັ້ນລະ ເວົ້າໃຫ້ກຳລັງໃຈແຕ່ລະຄົນນະ. ເລື່ອງມັກຜົນນິບພານ ເວັ້ນອະນັນຕະລິກຳເທົ່ານັ້ນ ນອກນັ້ນເຈົ້າຊິເຮັດຫຍັງມາກໍຊ່າງ ບັນລຸໄດ້ເບິດ. ນັ້ນແຫຼະ ອ່ານເບິ່ງດີໆ ໃນວ່າຫຍັງ ໃນຕຳລາກໍດີເນາະ ໄດ້ທັງນັ້ນ. ແລ້ວກະຫຼາຍໆຢ່າງໃນຂໍ້ບົດກົດໝາຍຕ່າງໆ ຊຸມື້ນີ້ບໍ່ມີຄຳວ່າຄວາມໝັ້ນຄົງຂອງຊາດກໍບໍ່ມີແລ້ວ ເຊື່ອຫຍັງບໍ່ໄດ້ ຕຳຫຼວດທະຫານເຊື່ອບໍ່ໄດ້ ທະນາຍຄວາມຫັ້ນບໍ່ເປັນຕາເຊື່ອເລີຍ ມັນຍົວະຊື່ໆ ອັນນີ້ ຈັ່ງຊັ້ນ ບັກອະນັນຕະລິກຳໃຫຍ່ ມຶງມາ ມຶງຈະຄໍຂາດ ໃຜກໍຕາມ ນັ້ນແຫຼະ. ສະນັ້ນທຸກຄົນຕ້ອງປົກປ້ອງຕົນເອງ ປົກປ້ອງກໍໄປຕາຍນັ້ນແຫຼະ. ໂອ້ຍ ຖ້ານັ້ນຢ່າງທີ່ດີນັ້ນ ເມື່ອປົກປ້ອງຕົນເອງໄດ້ດີແລ້ວ ສະຫຼະຕົວເອງປົກປ້ອງຜູ້ອື່ນໃຫ້ໄດ້ດ້ວຍເດ້ເຮົາ. ເຮົາຜ່ານຫຍັງມາມາກ ມັນບໍ່ມີຫຍັງເປັນຕາຢ້ານຈັກໜ້ອຍເດ້. ຄວາມຕາຍມັນເປັນເລື່ອງທຳມະດາບໍ່ແຮງດອກ ບໍ່ມີຫຍັງເຮັດໃຫ້ເຮົາຢ້ານ ບໍ່ມີຫຍັງເຮັດໃຫ້ເຮົາສູນເສຍໄດ້ ເພາະວ່າເຮົາບໍ່ມີແນວໃດ. ຈັ່ງຊັ້ນລະ ເວົ້າໃຫ້ທຸກຄົນເກີດກຳລັງໃຈນຳ. ຄວາມເປັນຢູ່ຢູ່ນີ້ມັນກໍສຸກສະບາຍດີແລ້ວ ເລັ່ງພາວະນາຕົວເອງໂລດ ບໍ່ຕ້ອງໄປດີ້ນລົນສະແຫວງຫາອີ່ຫຍັງອີກດອກ. ເໝືອນກັບວ່ານັ້ນແຫຼະ ການປະຕິບັດທຳທັງເບິດນະ ເມື່ອໃດທີ່ທ່ານຍ້າຍຄວາມຄິດອອກຈາກກາຍ ເມື່ອນັ້ນທ່ານກໍຍ້າຍທີ່ທຸກ ແລະ ພົບໃໝ່ ເກີດໃໝ່. ໃຫ້ຢູ່ກັບລົມຫາຍໃຈ ຢ່າໜີອອກຈາກກາຍ. ຖ້າໜີອອກຈາກກາຍເມື່ອໃດກໍຍ້າຍພົບໃໝ່ ເກີດໃໝ່. ນີ້ແຫຼະ ຈຶ່ງວ່າບອກຍອດມັນເບິດທຸກຄົນນະ ບອກຍອດມັນເດ້ ບໍ່ໄດ້ແມ່ນບອກ. ແຕ່ກີ້ເຮົາບໍ່ທັນໄດ້ຮູ້ເລື່ອງປານນີ້ເດ້. ນັ້ນແຫຼະ ມີແຕ່ສົ່ງ ມີແຕ່ຫາທ່ຽວຫາຫຼິ້ນໄປທາງນອກນັ້ນນະ ທັງໆທີ່ວ່າພາວະນານັ້ນແຫຼະ ບໍ່ແມ່ນທາງນອກຄືພວກເຈົ້າເດ້. ພຸ້ນ ໄປຫາເບິ່ງນະລົກສະຫວັນ ໄປຫາເບິ່ງເມືອງນັ້ນເມືອງນີ້ ລັບລົງລັບແລ ປ່າຫິມະພານໝູ່ນັ້ນແຫຼະ ໄປທົ່ວທີບທົ່ວແດນເດ້ ບໍ່ໄດ້ຢູ່ໃນກາຍເດ້. ຈົນຫຼວງປູ່ໝັ້ນມາຢຽບຄໍໃຫ້ ມັນໄດ້ຈັ່ງແມ່ນ ຈັ່ງໄດ້ ຈັ່ງຮູ້ຈັກ. ດວງຕາມາຊ້ຳເຂົ້າໄປອີກ ແຕ່ຍາມໃດມຶງຢ່າອອກຈາກຮູດັງ ເນ່ຍ ເພິ່ນເວົ້າ ເພິ່ນບໍ່ໃຫ້ເຮົາອອກຈາກຮູດັງເດ້. ຮູ້ຈັກບໍ່ລະ? ມຶງກໍຍ້າຍພົບໃໝ່ ເກີດໃໝ່ເທົ່ານັ້ນ. ໂອ້ ມັນແມ່ນຂອງເພິ່ນ ຄວາມຄິດເຮົາອອກຫັ້ນນາ ສະຕິເຮົາບໍ່ຢູ່ໃນນີ້ ບໍ່ລະລຶກໃນລົມໝັ້ງ ໃນຄວາມຮູ້ສຶກໃນກາຍໝັ້ງຫັ້ນແຫຼະ. ຄຳວ່າຮູດັງມັນກໍມີແນວອື່ນໄປໜ່ວງໆໄປຢູ່ດອກ. ແຕ່ວ່າເພິ່ນສອນ ເພິ່ນບໍ່ໄດ້ສອນຫຼາຍເດ້. ເພິ່ນສ່ຳນີ້ແຫຼະ ເພິ່ນບອກ ເຮົາກໍຄິດເອົາເອງແມ່ນລະເວີຍເນາະ. ເອົາ ສະມາທານ.